ໄຟລາຄະ ໄຟລາຄະພາເກີດເນາະ ໄດ້ຮູບຮ່າງກາຍ ແຕ່ວ່າໄຟໃນໂລກເຜົາຮ່າງກາຍທີ່ເກີດ ອັນເກີດຈາກໄຟແຫ່ງລາຄະ. ຄົນເຮົາວຽນວ່າຍຕາຍເກີດ ກໍເພາະວ່າໄຟລາຄະຫັ້ນແຫຼະ. ແຕ່ວ່າເກີດຂຶ້ນມາແລ້ວ ສ່ວນມາກເຮົາຊິມອງຂ້າມຄວາມເຈັບ ຄວາມປ່ວຍ ເຮົາຊິຢ້ານສະເພາະຄວາມຕາຍເນາະ. ເກີດຂຶ້ນມາແລ້ວນີ້ ຄົນເຮົາບໍ່ຄ່ອຍໃສ່ໃຈເລື່ອງຄວາມເຈັບ ຄວາມປ່ວຍເດ້. ຊິໃສ່ໃຈເລື່ອງຢ້ານຄວາມຕາຍ. ແມ້ແຕ່ເດັກນ້ອຍເກີດມາໃໝ່ໆ ກໍຢ້ານຕາຍເນາະ. ເຂົາຄືຮູ້ ເຂົາຮູ້ໄດ້ຈັ່ງໃດ? ເດັກນ້ອຍດຳປີ 1 2 ປີນີ້ ພໍເວົ້າໂອອາອະໄດ້ນີ້ ຢ້ານຕາຍເດ້. ແມ່ນບໍ່ລະ? ແຕ່ວ່າຖ້າໄປຫຼິ້ນຂຶ້ນຕົ້ນໄມ້ ຫຼື ຫຼິ້ນນ້ຳຕາກຝົນ ຫຼິ້ນຂີ້ດິນເປື້ອນໂຄນຈັ່ງຊີ້ ຖ້າພໍ່ແມ່ວ່າ ມຶງຊິໄຂ້ ມຶງຊິບໍ່ສະບາຍຈັ່ງຊີ້ ບໍ່ຢ້ານເດ້ເນາະ. ນັ້ນແຫຼະ ບໍ່ຢ້ານ. ຖ້າວ່າເປັນນັ້ນເປັນນີ້ມາ ເຫັນບໍ່ ມຶງຊິຕາຍ ຢ້ານຕາຍເນາະ. ຈັ່ງວ່າ ໄຟລາຄະພາເກີດ ໄດ້ຮູບຮ່າງກາຍອັນນີ້ຂຶ້ນມາແລ້ວ ແຕ່ວ່າໄຟໃນໂລກນີ້ກໍເຜົາຮ່າງກາຍອັນທີ່ເກີດຂຶ້ນມາ. ຄົນເຮົານັ້ນເກີດຂຶ້ນມາແລ້ວ ບໍ່ຢ້ານເຈັບ ຢ້ານປວດ ຢ້ານປ່ວຍອີ່ຫຍັງ ຢ້ານຕາຍ. ແຕ່ວ່າໃນຄວາມຕາຍນີ້ ເຮົາຊິໜີຈັ່ງໃດກໍບໍ່ພົ້ນ ຫາເຄື່ອງປ້ອງກັນຍັງໄງກໍໄມ່ໄດ້ ສຸດທ້າຍແລ້ວກໍຕ້ອງຕາຍ. ແຕ່ວ່າໃນຄວາມຕາຍນັ້ນຢ້ານ ແຕ່ບໍ່ຢ້ານເກີດບາດນີ້ ແມ່ນບໍ່? ເອ ມັນແປກປະຫຼາດບໍ່? ຢ້ານຕາຍແຕ່ບໍ່ຢ້ານເກີດ. ຫາເຄື່ອງປ້ອງກັນຄວາມຕາຍ ປ້ອງກັນຈັ່ງໃດກໍຫາເຄື່ອງປ້ອງກັນບໍ່ໄດ້ດອກ ສຸດທ້າຍກໍຕ້ອງຕາຍຢູ່ດີ. ແທນທີ່ມີຊີວິດຢູ່ນີ້ ຈັກຫາເຄື່ອງປ້ອງກັນການເກີດເນາະ. ຄືເຮົາຍອມຮັບຄວາມຕາຍໄດ້ແລ້ວນີ້ ໂດຍເຮົາກໍຕ້ອງອາໄສທຳມະ ອາໄສຟັງທຳຂອງພະພຸດທະເຈົ້າ ອາໄສການໄດ້ຍິນໄດ້ຟັງ ອາໄສການຝຶກຫັດປະຕິບັດ ເພື່ອປ້ອງກັນການເກີດ ເພື່ອເຮົາຊິດັບໄຟ ດັບໄຟແຫ່ງລາຄະ. ເມື່ອດັບໄຟລາຄະໄດ້ແລ້ວ ໄຟໂທສະກໍຖືກດັບຕາມ ໄຟໂມຫະກໍຖືກດັບຕາມເໝືອນກັນ. ແຕ່ຈັ່ງວ່າເຮັດຈັ່ງໃດເຮົາຊິດັບໄຟແຫ່ງລາຄະ ໂທສະ ໂມຫະໄດ້ ເພື່ອເປັນເຄື່ອງປ້ອງກັນການເກີດ ບໍ່ແມ່ນປ້ອງກັນການຕາຍ. ຖ້າປ້ອງກັນການເກີດໄດ້ແລ້ວ ການຕາຍກໍບໍ່ມີຊັ້ນຕົວະເນາະ. ນັ້ນແຫຼະ ຈັ່ງວ່າຕອນນີ້ ຂະນະນີ້ເຮົາຍັງມີຊີວິດຢູ່ນະ ທຸກຄົນທີ່ໄດ້ຍິນໄດ້ຟັງທຳ ຄືຄວາມຍອມຮັບຄວາມຕາຍນີ້ ບໍ່ແມ່ນຍອມຮັບແບບເວົ້າກະແທກກະທັນກັນ ຫຼືເວົ້າສຽດສີກັນເດ້. ເຮົາຊິຍອມຮັບແບບຍິນດີເລີຍ ພໍໃຈເລີຍ ແລ້ວກະໂດຍບໍ່ມີຂໍ້ຖົກຖຽງ ໂດຍດຸດສະລິຍະພາບ ໂດຍບໍ່ຄິດຊິຫາວິທີປ້ອງກັນການຕາຍອີກແລ້ວ ມີແຕ່ຍອມຮັບມັນ. ພວກເຮົາມີຊີວິດຢູ່ຕອນນີ້ກໍຫາເຄື່ອງປ້ອງກັນການເກີດຊະ ຄືການຊົງອາລົມອັນເປັນກຸສົນ ສັ່ງສົມສິ່ງທີ່ມັນເປັນກຸສົນໄປຕະຫຼອດ. ອັນໃດທີ່ມັນເປັນປະໂຫຍດຕໍ່ສາທາລະນະກຸສົນກໍທຳສິ່ງນັ້ນ. ນັ້ນແຫຼະຊິເປັນເຄື່ອງປ້ອງກັນການເກີດຂອງເຮົາອີກ. ບໍ່ຄິດເລື່ອງຮ້າຍໆ. ການຄິດເລື່ອງຮ້າຍນັ້ນລະໄຟໂທສະ. ໄຟໂທສະກໍມາຈາກໄຟລາຄະເໝືອນເດີມແຫຼະ ເພາະວ່າມັນບໍ່ໄດ້ດັ່ງໃຈ. ລາຄະຄືຄວາມຍິນດີພໍໃຈໃນຮູບຮ່າງລັກສະນະທ່າທາງ ລົດຕ່າງໆ ກິ່ນຕ່າງໆ ສຽງຕ່າງໆ ແລະ ກະທົບສຳຜັດ ສຳຜັດທາງກາຍ. ນີ້ຄືໄຟແຫ່ງລາຄະ. ໄຟຕົວນີ້ບໍ່ໄດ້ມີເປລວໄຟ ບໍ່ໄດ້ມີຄວາມຮ້ອນທີ່ເອົາມືໄປຈັບຕ້ອງໄດ້ ເອົາໃຈຈັບຕ້ອງ ແມ່ນບໍ່? ໄຟຕົວນີ້ຮ້າຍຍິ່ງກວ່າໄຟໃນໂລກ ທີ່ມັນເຜົາໄໝ້ບ້ານເຮືອນ ທີ່ມັນເຜົາໄໝ້ຮ່າງກາຍເຮົາ. ໄຟຕົວນີ້ຮ້າຍກາດກວ່າ ໄຟຄືລາຄະນີ້. ເມື່ອໄມ່ໄດ້ດັ່ງໃຈທີ່ຕົວເອງ ປາດຖະໜາ ແລະ ຕ້ອງການແລ້ວ ໄຟຄືໂທສະ ບັນດານໂທສະ ເກີດການກະທຳທາງກາຍ ແລະ ວາຈາເດ້ ບາດນີ້ ແມ່ນບໍ່ລະ? ນັ້ນແຫຼະ ໂດຍໄມ່ຮູ້ສຶກຕົວ ໄຟຄືໂມຫະ. ໝາຍເຖິງວ່າ ຖ້າເຮົາຮູ້ຈັ່ງຊີ້ແລ້ວ ບໍ່ຈຳເປັນຕ້ອງໄປຫາແນວປ້ອງກັນການຕາຍດອກ ຄືຍອມຮັບມັນເລີຍ. ປ້ອງກັນການຕາຍນີ້ ປ້ອງກັນຈັ່ງໃດກໍບໍ່ຢູ່ ປ້ອງກັນຈັ່ງໃດກໍໜີບໍ່ພົ້ນ ຕ້ອງຕາຍ. ຄວາມຈິງພະສາສະດາເຮົາສະແດງມານານແລ້ວແຫຼະ ແຕ່ວ່າພວກເຮົາຍັງ ເກີດຂຶ້ນມາແລ້ວ ພວກເຮົາຍັງຢາກໄດ້ ຢາກດີ ຢາກມີ ຢາກເປັນ ເລີຍບໍ່ໄດ້ໃສ່ໃຈທຳມະຄຳສອນເນາະ ບໍ່ໄດ້ໃສ່ໃຈທຳມະຄຳສອນ ບໍ່ໄດ້ນຳເຂົ້າໄປ. ມີຄວາມເຊື່ອວ່າ ບາດນີ້ ມີແຕ່ຄວາມເຊື່ອເດ້ບາດນີ້ ເຊື່ອວ່າຖ້າມີຊັບສົມບັດຫຼາຍໆ ຄົນມີເງິນຫຼາຍໆ ຊິເຮັດໃຫ້ເຈົ້າຂອງມີຄວາມສຸກໄດ້ເນາະ ມີຄວາມເຊື່ອວ່າມີຄວາມສຸກ ເພາະວ່າມີເງິນ ລວຍ ມີລົດ ຍົດຖາບັນດາສັກ ອຳນາດ ໄດ້ມີຄົນໄປຊວງໃຊ້ ແມ່ນບໍ່? ນີ້ເຂົ້າໃຈວ່າຈັ່ງຊີ້ ນີ້ຄືຄວາມເຊື່ອ. ແຕ່ວ່າບໍ່ເຫັນຄວາມຈິງໃນຂະນະທີ່ມັນເປັນທຸກ. ທຸກຂະນະໃດ? ທຸກຂະນະທີ່ຫາ ແມ່ນບໍ່ລະ? ນີ້ ແມ້ຄວາມເກີດເປັນທຸກນັ້ນ ທຸກເພາະວ່າຫຍັງ? ຫິວ ຮ້ອນ ໜາວ ກໍຕ້ອງຫາເຄື່ອງມາປ້ອງກັນຫິວ ປ້ອງກັນຮ້ອນ ປ້ອງກັນໜາວ ຫິວ ຮ້ອນ ໜາວ ແລ້ວກະທຸກເພາະວ່າເຈັບໄຂ້ໄດ້ປ່ວຍ ນີ້ ກໍຫາເຄື່ອງມາປ້ອງກັນການເຈັບປວດປ່ວຍ ແຕ່ວ່າໃຈບໍ່ຍອມຮັບເດ້ ບໍ່ຍອມຮັບຫິວ ບໍ່ຍອມຮັບຮ້ອນ ບໍ່ຍອມຮັບໜາວ ຄິດຫາແຕ່ເງິນທອງເພື່ອໃຫ້ຕົວເອງລວຍ ແມ່ນບໍ່ລະ? ຈັ່ງຊີ້ເດ້ ຖ້າກູມີສ່ຳນີ້ ກູຊິບໍ່ເປັນແບບນີ້ ແຕ່ວ່າບໍ່ຄິດເຖິງຕອນນີ້ດອກ ຕອນທີ່ມັນປ່ວຍ ມີແຕ່ຢາກເຊົາໄປຫາເງິນເທົ່ານັ້ນແຫຼະ ແຕ່ວ່າບໍ່ເຫັນຄວາມຈິງ ຄວາມຈິງທີ່ພວກເຮົາຕ້ອງຍອມຮັບ ຄວາມຈິງທີ່ພວກເຮົາຈະຕ້ອງປ້ອງກັນ ຄວາມຈິງທີ່ພວກເຮົາຕ້ອງຫາວິທີບໍ່ກັບມາເກີດ ແມ່ນບໍ່ລະ? ບໍ່ຍອມຮັບຕົວນີ້ ບໍ່ເຫັນທາງນີ້ ມີແຕ່ຢາກໄດ້ດີມີເປັນລ່ຳລວຍຢ່າງດຽວ ນັ້ນແຫຼະ. ແມ້ຂະໜາດວ່າຊິຕາຍແລ້ວ ຄວາມຄິດຍັງຫ່ວງຜູ້ນັ້ນຫ່ວງຜູ້ນີ້ ຢາກໄດ້ນັ້ນຢາກໄດ້ນີ້ຢູ່ ຍັງມີຄວາມຍິນດີພໍໃຈໃນຮູບຮ່າງລັກສະນະທ່າທາງຂອງບຸກຄົນ ສັດ ສິ່ງຂອງ ນີ້ຄືໄຟ ຄືລາຄະ ລະເຫັນບໍ່ນີ້? ຄວາມຍິນດີພໍໃຈໃນຮູບຮ່າງລັກສະນະທ່າທາງຂອງບຸກຄົນ ສັດ ສິ່ງຂອງ ປະກອບໄປດ້ວຍລົດ ປະກອບໄປດ້ວຍກິ່ນ ປະກອບໄປດ້ວຍສຽງ ປະກອບໄປດ້ວຍສຳຜັດຕ່າງໆ ມີຄວາມພໍໃຈຢູ່. ໄຟຕົວນີ້ ຊຶ່ງມັນສຳຜັດທີ່ໃຈເຮົາ ແຕ່ວ່າເຮົາບໍ່ຮູ້ ເພາະວ່າເຮົາບໍ່ມີເຄື່ອງຮູ້ ເຮົາບໍ່ຝຶກຫັດ ເຄື່ອງຮູ້ ເຄື່ອງຝຶກຫັດເຮົາກະນີ້ແຫຼະ ຟັງຢູ່ດຽວນີ້ແຫຼະ ເຮົາບໍ່ລອບຮູ້ ເພາະວ່າເຮົາຂາດການໄດ້ຍິນໄດ້ຟັງທຳຕາມຄວາມເປັນຈິງ. ສ່ວນມາກເຮົາໄປມີຄວາມເຊື່ອກ່ຽວກັບສິ່ງສັກສິດດົນບັນດານ ນີ້ເຊື່ອ ເຫັນບໍ່ນີ້? ສິ່ງສັກສິດຈັກດົນບັນດານໃຫ້ມີໂຊກມີລາບວາດສະໜາ ໄດ້ຍົດຖາບັນດາສັກ ເກີດມາລ່ຳລວຍ ສິ່ງສັກສິດຊິດົນບັນດານສິ່ງທັງຫຼາຍເຫຼົ່ານີ້ເນາະ. ນີ້ຄືເຮົາຊິໄປເຊື່ອແນວຈັ່ງຊັ້ນ ເຮົາເລີຍບໍ່ອາດສາມາດທີ່ຊິຟັງທຳຈິງໆ ຕົງໆ ເຂົ້າໃຈໄດ້. ເຮົາກໍເລີຍໄປສະແຫວງຫາແຕ່ສິ່ງສັກສິດດົນບັນດານ ແມ້ກະທັ່ງພະພຸດທະຮູບກໍກາຍເປັນສິ່ງສັກສິດ. ເຂົ້າໃຈບໍ່ລະ? ຄືຢາກໃຫ້ເພິ່ນດົນບັນດານ ແມ້ພະສົງອົງນັ້ນອົງນີ້ທີ່ເຂົາເຈົ້າໄດ້ມີຊື່ມີສຽງ ກໍແລ່ນໄປໃຫ້ເຂົາເຈົ້າດົນບັນດານ ໄປຂໍນັ້ນແຫຼະ ເຂົ້າໃຈບໍ່ລະ? ໂອ້ຍ ມານີ້ ຂໍເພິ່ງພາບາລະມີຄູບາອາຈານ ເພິ່ງພາຫຼວງປູ່ຫຼວງຕາ ແມ່ນບໍ່? ເພິ່ງພາຫຼວງພໍ່ນີ້ແຫຼະນະ ບໍ່ໃຫ້ທຸກ ບໍ່ໃຫ້ຍາກ ບໍ່ໃຫ້ເຈັບ ບໍ່ໃຫ້ປວດ ບໍ່ໃຫ້ປ່ວຍ ເບິ່ງຜູ້ຂ້າເດີ ດູແລຮັກສາຜູ້ຂ້າເດີ ນີ້ແໝ ນີ້ຄືຄວາມເຊື່ອເດ້ນີ້ ຈັກບໍ່ລະ? ນີ້ຄືຄວາມເຊື່ອ ຄວາມເຊື່ອທັງຫຼາຍເຫຼົ່ານີ້ ປິດບັງກົບເກື່ອນຄວາມຈິງທັງເບິດທີ່ຕົວເອງສາມາດທຳຄວາມຮູ້ແຈ້ງໃນຕົນເອງໄດ້ ແຕ່ວ່າມັນບໍ່ຟັງ. ບາງຄົນບໍ່ຮູ້ຫຍັງເລີຍຈົນຕາຍໄປ ແລ້ວກໍໄປເກີດເປັນຫຍັງກໍໄມ່ຮູ້ ແມ່ນບໍ່ລະ? ຕັ້ງແຕ່ເກີດມານີ້ ບາງຄົນບໍ່ຮູ້ຈັກເລີຍເດ້ ການທຳບຸນທຳທານ ການສວດມົນ ບໍ່ຈັກ ບໍ່ຈັກຮອດເຂົາໃສ່ບາດເດ້ ມັນທຳມະດາເດ້. ບໍ່ແມ່ນແຄ່ມຸມ ໃນໂລກປະເທດໄທ ຫຼື ປະເທດສາສະໜາພຸດຢ່າງດຽວເດ້. ອ່ານເບິ່ງກວ້າງໆ ສະຖານທີ່ທີ່ບໍ່ມີພຸດທະສາສະໜາເລີຍ ບໍ່ຮູ້ຈັກອີ່ຫຼີເດ້. ເຖິງກະນັ້ນ ບາດນີ້ມອງເຂົ້າມາໃນມຸມພຸດທະສາສະໜາ ເກີດໃນພຸດທະສາສະໜາ ຂະໜາດນັ້ນຍັງມາຖາມວ່າເຂົາເຮັດຫຍັງກັນຫື? ພະເປັນຮ້ອຍຍ່າງບິນທະບາດ ເຂົາເຮັດຫຍັງຫັ້ນ? ໂອ້ ກູງຶດຄັກ ງຶດຈົນວ່າບໍ່ອາດສາມາດຊິມີຄຳເວົ້າອອກມາຕອບໂຕ້ໄດ້ເລີຍ. ທູ່ເລີຍປັນຍາເຮົາ ຄືບໍ່ມີປັນຍາເລີຍ ເຮົາເບິດເລີຍ. ມັນຊິເອົາຫຍັງມາເວົ້າ ເວົ້າເຮັດຫຍັງ ແມ່ນບໍ່ລະ? ປາດໂທ້ ຄົນ 40-50 ປີ ບໍ່ຮູ້ຈັກວ່າເຂົາກຳລັງໃສ່ບາດຕັກບາດກັນ. ເຂົາເຮັດຫຍັງຫັ້ນ? ເຂົາເຮັດຫຍັງຫັ້ນ? ປາດໂທ້ ງຶດບໍ່ລະ? ຄົນ 40-50 ປີບໍ່ຮູ້ແນວຈັ່ງຊີ້ແໝ. ນັ້ນແຫຼ້ວ ນັ້ນແຫຼະຄັບ ເຮົາບໍ່ສັ່ງສົມສິ່ງທີ່ມັນເປັນບຸນເປັນກຸສົນ. ທີ່ບອກວ່າບໍ່ແມ່ນຂອງງ່າຍເດີ ເກີດຂຶ້ນມາແລ້ວຊິມາພົບພໍ້ພະພຸດທະສາສະໜາ ບໍ່ແມ່ນຂອງງ່າຍເລີຍ. ເກີດຂຶ້ນມາແລ້ວຊິມາເຫັນຫົນທາງຂອງຜູ້ຮູ້ ຫົນທາງແຫ່ງຄວາມຕື່ນຮູ້ຕາມຄວາມເປັນຈິງ ຖ້າບໍ່ສັ່ງສົມໄວ້ແຕ່ຕອນນີ້ແຫຼະ. ນັ້ນແຫຼະ ບໍ່ສັ່ງສົມອີ່ຫຼີເດ້. ນີ້ແຫຼະ ຄົນຢູ່ແຖວນີ້ແຫຼະ ຂີ່ມໍເຕີໄຊຊ້ອນກັນມາສອງຜົວເມຍ ເຂົາເຮັດຫຍັງຫັ້ນ ເຂົາເຮັດຫຍັງຫັ້ນ ປາດໂທ້. ມັນເປັນຫີນມາເກີດບໍ່ ຫຼືມັນແນວໃດເນາະ ຫຼືມັນເປັນສັງເສດຊະ ຄົນກໍບໍ່ຮູ້ຈັກສັງເສດຊະອີກແຫຼະ. ພວກນີ້ບໍ່ມີສະໝອງເດ້ ຮູ້ຈັກບໍ່? ພວກນີ້ ສັດບາງຈຳພວກສັງເສດຊະນີ້ ບໍ່ມີຈິດ ບໍ່ມີວິນຍານ ແຕ່ວ່າມີຄວາມຮູ້ສຶກ ບໍ່ມີປັນຍາ ຈັກບໍ່? ແລ້ວກໍບໍ່ມີຄວາມຈຳ ພວກນີ້ບໍ່ມີຄວາມຈຳ ບໍ່ມີຄວາມຮູ້ອັນອື່ນ. ເວລາມັນຄືບຄານເຂົ້າໄຟປຶບ ມີວິນຍານກາຍທາງຜິວໜັງຢູ່ ແຕ່ວ່າບໍ່ມີວິນຍານໃຈ ວິນຍານຈຳ ວ່າຢ່າງນັ້ນ. ເອົາຫົວຫັນປັບອອກ ແລ້ວກໍໂຄ້ງເຂົ້າໄປໃສ່ອີກ ຫົວຫັນປັບອອກ ແລ້ວກໍໂຄ້ງເຂົ້າໄປໃສ່ອີກ ແລ້ວກໍຈັ່ງຕາຍໄປ. ຂະໜາດນັ້ນເດ້ ບໍ່ໄດ້ຈຳເດ້ວ່ານີ້ຄືໄຟ ບໍ່ໄດ້ຈຳເດ້. ແປກປະຫຼາດບໍ່ລະ? ນັ້ນແຫຼະ ມັນກໍສົມກັບທີ່ເພິ່ນເວົ້າໄວ້ນັ້ນແຫຼະ ຝຶກ ສັດບາງຈຳພວກມີວິນຍານ ສັດບາງຈຳພວກໄມ່ມີວິນຍານ ຄືບໍ່ຈົດຈຳ ກໍວ່າ ຈັກບໍ່ລະ? ຊັ້ນລະ. ອັນນີ້ເປັນເລື່ອງລະອຽດຂຶ້ນໄປອີກອັນໜຶ່ງດອກ ອັນນີ້ ມັນແປກປະຫຼາດບໍ່ຊັ້ນ? ນະ ບໍ່ມີຄວາມຮູ້ ບໍ່ມີພູມຮູ້ ບໍ່ມີພູມຈຳ ມີສະເພາະຄວາມຮູ້ສຶກໃນຂະນະທີ່ວ່າສະເພາະເນື້ອໜັງ ເຂົ້າໃຈບໍ່? ບໍ່ມີວິນຍານໃຈນະ. ໂອ້ ຈັກຊິອະທິບາຍໄປຫຍັງດອກ ພໍສ່ຳນັ້ນແຫຼະ. ຖ້າອະທິບາຍກັບພວກນັ້ນຊິໄດ້ຢູ່ ພວກຂຶ້ນໄປອີກລະດັບພົມ ຫຼືອະຮູບປະພົມ ແຕ່ອະຮູບປະພົມມັນກໍບໍ່ຟັງອີກ ພົມຟັງຢູ່ ແຕ່ວ່າເຂົາກໍຍຶດໝັ້ນ. ພົມທີ່ເຂົາຕາຍໄປດ້ວຍການເຂົ້າฌານ ຈະເລີນฌານຫຍັງຕ່າງໆ ທີ່ເຂົາບໍ່ຟັງຄວາມຈິງ ບໍ່ຟັງທຳມະ ທີ່ເຂົາບໍ່ໄດ້ສັ່ງສົມທຳມະ ເຂົາຊິກໍບໍ່ຟັງຄືກັນ. ເຂົາວ່າຂອງເຂົາທ່ຽງແລ້ວ ເປັນນິບພານເຂົາແລ້ວນະ ພວກນີ້ກໍບໍ່ຟັງຄືກັນ. ນັ້ນລະ ພວກສັດຕະທະທິດຖິ ແລະ ອຸດເສດທິດຖິທັງຫຼາຍ ມັນເປັນແບບນັ້ນແຫຼະ. ນີ້ເຮົາກໍບໍ່ເຂົ້າໃຈດອກ ຖ້າເວົ້າວ່າສັດຕະທະທິດຖິກັບອຸດເສດທິດຖິເນາະ ທິດຖິ 62 ຢ່າງ ພວກເຮົາກໍບໍ່ເຂົ້າໃຈອີກ. ຕ້ອງໄປອະທິບາຍລະດັບພົມ. ຕອນນີ້ເຮົາເປັນແພມໄປກ່ອນ. ຈັ່ງວ່າ ພວກເຮົາຕອນນີ້ມີຊີວິດຢູ່ ພວກເຮົາຄືບໍ່ທຳສະຕິໃຫ້ມາກເນາະ? ການປະຕິບັດທຳນີ້ບໍ່ໄດ້ກ່ຽວກັບທ່າທາງເດ້ ກ່ຽວກັບສະຕິເດ້ ແມ່ນບໍ່? ທຳງານຢູ່ໃດມັນກໍມີສະຕິລະລຶກໃນສິ່ງຊິເປັນບຸນເປັນບາບ ເປັນກຸສົນເປັນອະກຸສົນໄດ້ຢູ່ເດ້ ແມ່ນບໍ່? ຢ່າງໜ້ອຍໆ ຄົນທີ່ທຳງານໄປ ຖ້າໄດ້ຍິນໄດ້ຟັງນີ້ແລ້ວ ເອ ສັ່ງສົມສິ່ງທີ່ມັນເປັນກຸສົນຊິບໍ່ດີກວ່າບໍ່? ລະອະກຸສົນອອກໄປ ສັບພະປາປັດສະ ອະກະລະນັງ ກຸສະລະສູປະສຳປະທາ ນັ້ນແຫຼະ. ບາງຢ່າງເຮົາບໍ່ທັນເຂົ້າໃຈຫຍັງ ອ້າວ ກູຊິຄິດເຖິງແຕ່ບົດສວດມົນນີ້ແຫຼະ. ບາງຄົນກໍໄດ້ນະໂມໂຕດຽວນະ ນະໂມສາມຈົບ ກໍນະໂມ 100 ຈົບໄປເລີຍ ນະໂມຕັດສະ ພະຄະວະໂຕ ຫຍັງກໍວ່າໄປໂລດ. ບາງຄົນໄດ້ສະເພາະພຸດໂທກໍພຸດໂທ ພຸດໂທ ພຸດໂທ ລົວໄປໂລດໃນນັ້ນ. ນັ້ນລະເອີ້ນວ່າສັ່ງສົມຊຶ່ງເປັນກຸສົນ ບໍ່ໃຫ້ບາບອະກຸສົນມັນເຂົ້າມາ. ໄດ້ອັນໃດກໍວ່າໄປ ລະລຶກນຶກເຖິງນັ້ນແຫຼະ ອັນຄຳວ່າວ່າໄປເດີ ບໍ່ເຂົ້າໃຈອີກ. ເຮົາທ່ອງອັນໃດໄດ້ ເຮົາກໍເອົານັ້ນມາເປັນບົດລະລຶກນຶກເຖິງ ສິ່ງມັນເປັນກຸສົນ ບໍ່ໃຫ້ອະກຸສົນເຂົ້າມາແຊກ. ອະກຸສົນ ລັງກຽດຄົນນັ້ນ ກຽດຄົນນັ້ນ ອິດສາຄົນນັ້ນ ອິດສາຄົນນີ້ນັ້ນນະ ນີ້ຮຽກວ່າອະກຸສົນ. ແລ້ວກໍຊັກຈູງຊັກຊວນກັນມາຄຸຍກັນເລື່ອງນິນທາວ່າຮ້າຍກ່າວຕູ ຄຸຍກັນເພື່ອໃຫ້ເກີດແຕກແຍກ ເພື່ອໃຫ້ເກີດເປັນພັກພວກ ເພື່ອໃຫ້ເກີດເປັນອັດຕາຕົວຕົນນະ ວ່າໄປ. ນັ້ນແຫຼະ ບັດນີ້ຖ້າຄົນທີ່ສັ່ງສົມກຸສົນເລື້ອຍໆ ມັນກໍຊິເລືອກຄົບດອກ ກໍຊິເລືອກຄົບສະເພາະຄົນທີ່ສັ່ງສົມກຸສົນເໝືອນກັນ. ຄົນ 100 ຄົນນີ້ມີຄົນທຳມະຢູ່ສອງຄົນ ກໍຄຸຍກັນສອງຄົນນັ້ນແຫຼະ ໃຊ່ບໍ່ລະ? ເລີຍວ່າຄຸຍສິ່ງ ສັ່ງສົມສິ່ງທີ່ເປັນກຸສົນ ຄືບໍ່ບຽດບຽນທຳລາຍໃຫ້ຜູ້ໃດເສຍຊີວິດ ແລະ ຊັບສິນ. ກຸສົນຄືບໍ່ອິດສາລິດສະຢາຜູ້ໃດ. ກຸສົນຄືໂມທະນາສາທຸກັບບຸກຄົນທີ່ກະທຳຄຸນງາມຄວາມດີທັງເບິດ. ນີ້ເອີ້ນວ່າກຸສົນ. ນັ້ນແຫຼະ ເອີ້ນວ່າສັ່ງສົມສິ່ງເຫຼົ່ານີ້. ຄຸຍກໍຄຸຍເລື່ອງຈັ່ງຊີ້. ບໍ່ໄປຄຸຍຄືຄົນພານເດ້. ພວກຄົນພານທັງຫຼາຍນີ້ ຊັງຜູ້ນັ້ນ ຊັງຜູ້ນີ້ ຢາກໄດ້ຄືຜູ້ນັ້ນ ຢາກໄດ້ຄືຜູ້ນີ້ ແລ້ວຫາເລື່ອງ ຫາເລື່ອງໃສ່ຮ້າຍປ້າຍສີເຂົາ ເພື່ອໃຫ້ເຂົາເສຍຫາຍຊີວິດຊັບສິນເດ້. ແມ່ນບໍ່ລະ? ແລ້ວຄົນພານມັນຫຼາຍກວ່າຢູ່ແລ້ວເນາະ ຈັບກັນເປັນກຸ່ມເປັນກ້ອນ. ພວກນັ່ງກິນຕຳບັກຫຸ່ງຢູ່ນຳຕະລຸ່ມຕະລ່າງຫັ້ນນະ ເວົ້າພື້ນຜູ້ນັ້ນຜູ້ນີ້ນັ້ນນະ ເປັນສິບໆເນາະ. ບໍ່ຮູ້ຈັກເໜັດເໜື່ອຍເດ້ພວກນີ້. ບໍ່ ຮູ້ສຶກວ່າມີກຳລັງມາກ ບໍ່ຈັກຄັນເດ້ ທັງເວົ້າທັງເກົາໄປນຳ ແຕ່ວ່າບໍ່ຮູ້ສຶກໂຕເນາະ. ມົດແດງກັດກໍເກົາໄປເລີຍ ຍຸງກັດກໍເກົາໄປເລີຍ. ພີ້ ມັນໃນອາລົມພີ້ ແມ່ນບໍ່? ໃນເຈັດແປດຄົນນັ້ນແຫຼະ ພໍດີອີກໜຶ່ງປວດຍ່ຽວເວີຍ ຟ້າວໄປຍ່ຽວ. ນັ້ນ ອີຫ່າ ມັນຄັກໆ ນີ້ເປັນຕາຊັງຕາຊັງນີ້. ນີ້ ກໍເວົ້າກັນໃນຫົກເຈັດແປດຄົນຄືເກົ່ານັ້ນແຫຼະ. ນີ້ແໝ ຮຽກວ່າອະກຸສົນແໝ. ມັນເວົ້າໃຫ້ແຕ່ຜູ້ອື່ນ ລູກມັນທັງຄັກ ໂອ້ຍ ມຶນຄືຫຍັງນີ້ ວ່າ. ກະຊຸບກະຊິບ ກະຊຸບກະຊິບກັນແມ່ນບໍ່? ກູກໍວ່າຄືມຶງ. ຖ້າເຂົາເປີດປະຕູຫ້ອງນ້ຳປອງແປງ ຈັກມັນມາແລ້ວ ວ່າເດ້. ຂອງຈິງເບິດລະມື້ນີ້. ນັ້ນແຫຼະ ຮຽກວ່າອະກຸສົນ ຮຽກພວກຄົນພານ. ແຕ່ພະພຸດທະເຈົ້າເພິ່ນຈຶ່ງໃຫ້ເລືອກຄົບ. ຄົບກັບໃຜກໍຊ່າງ ຖ້າກຸສົນບໍ່ເກີດ ເລີກໄປເລີຍ. ແມ່ນຜົວກັບເມຍກໍຊ່າງ ເລີກປາແມ່ງໂລດ. ເຂົ້າໃຈບໍ່ລະ? ມັນຊິພາໄປທຸກໄປຍາກ ມັນຊິພາໄປເກີດໄປຕາຍອີກຄືເກົ່ານັ້ນແຫຼະ ຈັ່ງຊັ້ນ. ມັນນຳພາທາງຈິດເຮົານີ້ແຫຼະ ນຳພາທາງຄວາມເຊື່ອຄວາມເຫັນເຮົານີ້ແຫຼະໄປ. ຜົວກັບເມຍ ທີ່ເພິ່ນວ່າ ຖ້າສັດທາກໍຄືຄວາມເຫັນບໍ່ຕົງກັນ ສະຫຼຸບລົງຫາກັນບໍ່ໄດ້ ສັດທາ. ບໍ່ແມ່ນແຕ່ແປວ່າຄວາມເຊື່ອເດ້ ຄວາມເຊື່ອກໍຄືຄວາມເຫັນນັ້ນແຫຼະ ຈັກບໍ່ລະ? ຄວາມເຫັນບໍ່ຕົງກັນ ບໍ່ເປັນໄປໃນທິດດຽວກັນ ຢູ່ກັນບໍ່ໄດ້ ປາໂລດ. ຖ້າຜົວກໍປາເມຍ ເມຍກໍປາແມ່ງໂລດ ຜົວກໍເລີຍຫາເອົາໃໝ່ກໍໄດ້ດອກເນາະ ຫາເອົາຜູ້ມັນຄວາມເຫັນຕົງກັນເນາະ. ຕາຈຸ້ຍ ເອົາໃໝ່ບໍ່ເຈົ້າ? ເອົາໂລດເນາະ ເອົາໂລດ ວ່າແຕ່ມັນງາມ. ຖ້າຂີ້ຮ້າຍຄືອັນເກົ່າ ເຈົ້າຢ່າເອົາ. ເຈົ້ານີ້ນິໄສບໍ່ດີ ລູກເຂົາເຈົ້າລ້ຽງມາງາມໆ ແມ່ນບໍ່? ເຈົ້າໄປລ້ຽງລູກເຂົາເຈົ້າຈັ່ງໃດ ຈັ່ງເປເອດເປດອອກແບບນັ້ນ? ເຈົ້າລ້ຽງລູກເຂົາເຈົ້າບໍ່ດີ ລ້ຽງລູກເຂົາເຈົ້າໃຫ້ຂີ້ຮ້າຍ ແມ່ນວ່າຊັ້ນ. ປຸ້ງໜ້າເປດຫຼັງເຕະເສະຢູ່ ຫຍັງກໍເລີຍ ຈັ່ງຊີ້ມັນກໍຄືກັນນັ້ນແຫຼະ. ເຂົາເຈົ້າລ້ຽງມາງາມໆ ເປັນຕາຢອກເປັນຕາຮັກຄືຫຍັງ ມຶງໄປລ້ຽງແນວໃດຈັ່ງເປັນຄືຂີ້ກ້ຽມຫາວນີ້? ເປັນຄືຂີ້ກ້ຽມປ່ວຍນີ້ເວີຍ. ຕາສິນມັນນັ້ນແຫຼະ ມັນໃຜລະ ລ້ຽງແນວໃດໃຫ້ມັນຄືຮິບໂປ. ເຂົາເຈົ້າລ້ຽງມາງາມໆເດ້ ເປັນຕາຢອກຄືຫຍັງ ອະເຕາະຢູ່. ເຈົ້າເອົາມາໄດ້ເຮັດໄປທົ່ວທີບທົ່ວແດນ ລ້ຽງເຂົາເຈົ້າຈັ່ງໃດ? ລ້ຽງໃຫ້ມັນອືດຫືດຢູ່ນີ້ແມ່ນຄວນແນວກຽດຕົມ. ນັ້ນແຫຼ້ວ ນິໄສບໍ່ດີພວກນີ້ ລ້ຽງລູກເຂົາເຈົ້າບໍ່ດີເນາະ. ລ້ຽງໃຫ້ມັນງາມຂຶ້ນໄປເລື້ອຍໆ ນັ້ນກໍໄຄ. ອັນນີ້ລ້ຽງໃຫ້ມັນເອດເອດຢູ່ອັນຕະປຶງດ້ວຍກໍເລີຍ. ພະຍາຄອນມື້ນັ້ນແຫຼະ ບໍ່ມາກໍເຕີຄືກັນນັ້ນແຫຼະ. ຕັ້ງແຕ່ 15 16 ປີກໍພໍເປັນຕາເບິ່ງຢູ່ດອກ. ຕັ້ງແຕ່ 15 ຕອນນີ້ມັນ 50 ແລ້ວ ມັນບໍ່ເປັນຕາເດ້. ພະຍາຄອນຄືກັນ ລ້ຽງຈັ່ງໃດໃຫ້ມັນຄືນາງພັນທຸລັດແທ້. ເຈົ້າບໍ່ໄດ້ຄາຖາຈິນດາມະນີບໍ? ໄດ້ຢູ່ເດ້ລະ. ວ່າລາວກໍຫາຂາຍຂອງຈົນທຸກ ບໍ່ໄດ້ຫາຈົນລວຍ. ຫາຕົວໃດຍັງເປັນໜີ້ໄປຫຼາຍ ຫາຈົນທຸກ. ນັ້ນແຫຼະ ຄາຖານາງຍັກຂະໝູຂີດອກອັນນັ້ນ ບໍ່ແມ່ນຄາຖາຈິນດາມະນີ. ຈິນດາມະນີ ອັນຕົກທຸກໄດ້ຍາກ ເຂົາຊິສ່ອງສວດຄາຖາຈິນດາມະນີເດ້ເນາະ. ຊິມີແນວມາຊ່ອຍເດ້ ເຫັນບໍ່? ອັນນີ້ຄາຖານາງຍັກຂະໝູຂີ ຫາໃສ່ແຕ່ໜີ້ຈົນຊິຕາຍ ທຳມະດາບໍ? ບໍ່ແມ່ນຄາຖາຈິນດາມະນີ ລຽກຄາຖາຍັກຂະໝູຂີ. ຄືເດັກກຶ່ງຟຶ້ງຢູ່ເນາະ. ພວກເຈົ້າເຄີຍເຫັນບໍ່? ກຶ່ງຟຶ້ງ ຕາກໍ ໂອ້ ບໍ່ມີແນວບັນຍາຍ ຫົວກໍຫຍອງໆ ສີສົບກໍເປັນພັນເປັນພັນ. ໂອ້ຍ ແຕ່ 15 16 ປີກໍຊິເປັນຕາເບິ່ງຈັກໜ່ອຍຢູ່ດອກເນາະ. ດຽວນີ້ ໂອ້ ບໍ່ເປັນຕາຫຍອກເດ້. ແຕ່ລະຕົນແດ່ ເຮົາກໍຊິຫາໄມ້ຈັກ 2 ເມັດມາຫຍອກ ເອະເອະນັ້ນນາ. ລະຕົນບໍ່ມີຜູ້ຫຍອກ ແມ່ນບໍ່? ເນາະ ເຂົາເລັກນ້ອຍ ຍັງເປັນຕາຫຍອກຢູ່ເດ້ນີ້. ຄືຕຸກກະຕາຢູ່ ນາງກວັກ ນາງກວັກ ເມຍເພິ່ນກໍເລີຍ ແຕ່ວ່າຢ່າໄປເອົາຂະໝູຂີກວັກເດ້. ສະເພາະນີ້ເລາະຂາຍຂອງໃຊ້ໜີ້ຢູ່ເລີຍ ບໍ່ເບິດເປັນມັນແຫຼະ. ເຫັນບໍ່ລະ? ດ່ານອຸດົມຊັບ ຍະໂສທອນ. ເຈົ້າບໍ່ໄດ້ໄດ້ຄາຖາຈິນດາມະນີ ພວກເຈົ້າເລີຍເປັນໜີ້ມາຕະຫຼອດ. ເຈົ້າໄດ້ຄາຖານາງຍັກຂະໝູຂີນະ. ລືມແລ້ວແຫຼະ ຊິທ່ອງໃຫ້ຟັງກໍເລີຍ ມັນລືມລະ. ທ່ອງໄດ້ຕັ້ງວ່າ ທ່ອງໄດ້ແຕ່ພໍອັນເຖິງເທົາວັນພັນກຽວ ທີ່ເລີຍລົດນະ ກໍໄມ້ຄົດເທົ່າໜຶ່ງນ້ຳໃຈຄົນນັ້ນແຫຼະເນາະ. ແລ້ວສອນວ່າຢ່າໄວ້ໃຈມະນຸດ ແມ່ນແສນສຸດລຶກລ້ຳເຫຼືອກຳນົດເນາະ. ທ່ອງເອົາໜ້າເປັນຫຼັງ ເອົາຫຼັງເປັນໜ້າເດ້ນີ້. ອັນອື່ນໆກໍບໍ່ທ່ອງດອກ ຄົນຊິເຂົ້າໃຈວ່າມັນແມ່ນອີ່ຫຼີ. ເຂົາຫາເງິນຫາທອງວ່າເດ້. ຫາເງິນຫາທອງກໍປາກນັ້ນເດ້. ຂອງອັນໃດຄົນນິຍົມຊົມຊອບກໍເອົານັ້ນຕົວໄປຂາຍ ແມ່ນບໍ່ຊັ້ນ? ລອງເບິ່ງແມ້ ປາກບໍ່ດີ. ອີຫ່າມຶງໄປໃສຄືບໍ່ຊື້ ເລືອກແລ້ວກໍບໍ່ຊື້ເນາະ ອີຫ່າມຶງເອີຍ. ເອົ້າ ແຕ່ເຂົາກັບມາອີກ ເຂົາຊິຕີປາກຊ້ຳ. ນັ້ນແຫຼະ ຄາຖານາງຍັກຂະໝູຂີ ເມຍຕາຄອນ ຂີ້ຮ້າຍ ຂີ້ຮ້າຍ ກຶ່ງຟຶ້ງເນາະ. ສົບກໍເປັນພັນເປັນພັນຢູ່. ແຕ່ຖ້າຍາມຫຼິ້ນໂທລະສັບນັ້ນ ມັນໃສ່ໃຈຄືຫຍັງເດ້ ກຶ້ງໃສ່ ຕົວຢາກຫົວຄືຫຍັງນີ້. ຍາມເຂົາຫັ້ນ ເພິ່ນຢາຍຂອງລຽງຂອງໄວ້ແລ້ວນີ້ ຍາມຜູ້ນັ້ນຜູ້ນີ້ຈັບນີ້ ເພິ່ນຊິລຸ້ນໃຫ້ເຂົາຊື້ເດ້. ຈັກບາດນໍຊຸດນີ້ ວ່າເດ້ ເພິ່ນຄິດໄວ້ເດ້. ອັນນັ້ນເທົ່ານັ້ນ ອັນນີ້ເທົ່ານີ້ເດ້. ເຂົາບໍ່ເອົາ ເຂົາຫຍັງນີ້ຊ້ຳ ໂອ້ຍ ອີຫ່າຕາຍຜາກມຶງເອີຍ ກໍວ່າເດ້. ເປັນຄວາມຈິງເດີ ໄປຖາມເບິ່ງ. ດຽວມັນມາກ່ອນ ອີຍັກຂະໝູຂີ ອັນ ຖາມເບິ່ງໂລດ ຖ້າວ່າບໍ່ແມ່ນ ຕາຍຜາກມຶງເອີຍ ມາສະຂອງກູກໍບໍ່ຊື້ໃຫ້ກູ ທັງບາດນີ້ໄປລຽງໃໝ່ ທັງລຽງທັງຈົ່ມ ປົກແປັກປຸກປັກຢູ່ເດ້. ນັ້ນແຫຼະ ຄາຖານາງຍັກຂະໝູຂີນະ ພວກເຈົ້າກໍເລີຍເປັນໜີ້ຢູ່ພໍສ່ຳນັ້ນແຫຼະ. ພວກເຈົ້າບໍ່ໄດ້ມີຄາຖາຈິນດາມະນີ. ຈິນດາມະນີຕ້ອງມາຖາມພໍ່ເລັກແມ່ນ້ອຍ. ມາຖາມພໍ່ເລັກແມ່ນ້ອຍເດີ ເຂົາຈັ່ງບໍ່ໄດ້ເປັນໜີ້ເນາະ. ແລ້ວກໍເປັນຕຸກກະຕາເດ້ ຕອກປອກຢູ່ເດ້ ອ້ວນໆ ນັ້ນ ນັ້ນແຫຼະ. ນັ້ນ ພວກຄາຖາຍັກຂະໝູຂີກໍຢ່າງໜຶ່ງ ຈິນດາມະນີກໍມາຖາມເອົານຳພໍ່ເລັກແມ່ນ້ອຍ ພໍ່ນ້ອຍແມ່ເລັກນັ້ນແຫຼະ ເອີ້ນໃສ່ກັນໂລດ ເພາະວ່າຄືກັນ ໂອ່ງຄືກັນ. ອົງແດງໃຫຍ່. ເກີດມາແລ້ວ ມີແຕ່ຫາຢາກໄດ້ ຢາກດີ ຢາກມີ ຢາກເປັນ ຢາກມີອຳນາດ ຄິດວ່າໄດ້ນັ້ນໄດ້ນີ້ແລ້ວຊິມີຄວາມສຸກ ໃຜກໍເລີຍເນາະ. ຄິດວ່າໄດ້ລົດແບບນັ້ນແບບນີ້ກໍຊິມີ ຄິດວ່າໄດ້ສ້ອຍໄດ້ທອງກໍຊິໃສ່ໄປອວດໄປອ້າງເນາະ ໄດ້ບ້ານຫຼັງໃຫຍ່ໆ ຕິດແອຕິດຫຍັງ ເຂົາວ່າໄປເດ້. ບໍ່ເຂົ້າເຖິງຄວາມຈິງ ເພາະພວກມັນລວຍໆ ຮ້ອຍລ້ານ ພັນລ້ານ ມັນກໍເປັນໜີ້ໝື່ນລ້ານຄືກັນນັ້ນແຫຼະ ຈັກບໍ່ລະ? ມັນກໍເປັນໜີ້ໝື່ນລ້ານ. ໄປເບິ່ງແຕ່ເປືອກພາຍນອກເຂົາ ຢາກແລ່ນເອາະເຊາະເອົານັ້ນເອົານີ້ໄປໃຫ້ເຂົາ ຄິດວ່າຊິອາໄສເຂົາໄດ້. ຄວາມຈິງເດີ ມີແຕ່ຄົນທຸກຄົນຍາກເດີ ຄົນບໍ່ມີເດ້ ເອົາຂອງໄປໃຫ້ຄົນລວຍໆ ຢາກໄປອາໄສເພິ່ງພາບາລະມີເຂົາ ຢາກໃຫ້ເຂົາຊ່ອຍນັ້ນນີ້ ມັນບໍ່ເຄີຍຊ່ອຍ ມັນມີແຕ່ເອົາຂອງກິນເຈົ້າຫັ້ນ ແມ່ນບໍ່ລະ? ອັນໃດດີ ຂອງປ່າ ຂອງຫາຍາກ ຈັ່ງຊີ້ນະ ທີ່ຫາໄດ້ ຕົວເອງຫາໄດ້ ເອົາໄປຝາກເຂົາ ຄວາມນັ້ນຄວາມນີ້ ເວົ້າເອົາໜ້າເດ້ ຄິດແລ້ວກໍຄິດວ່າຊິໃຫ້ເຂົາຊ່ອຍເດ້ເນາະ ຫຼືວ່າແຄ່ວ່າໄດ້ຮູ້ຈັກເຂົາ ເພື່ອຊິໃຫ້ເກີດວ່າຕົວເອງນີ້ ຮູ້ສຶກວ່າຕົວເອງມີຄົນນິຍົມຊົມຊອບ ຫຼືເຄົາລົບນັບຖື ຫຼືເກງກົວ ເກງໃຈເນາະ ເກງກົວເກງໃຈ. ຄົນຈົນໆນີ້ແຫຼະ ຖ້າໄດ້ອັນນັ້ນດີໆມານີ້ ຟ້າວແລ່ນເອົາໄປໃຫ້ເຂົາ ແມ່ນບໍ່? ເຂົ້າໃຈວ່າເຂົາຊິຊ່ອຍຕົວເອງໄດ້ ທີ່ຈິງເປົ່າເລີຍ ບໍ່ມີ ແມ່ນບໍ່ລະ? ອີ່ຫຼີ ເປັນຈັ່ງຊີ້ບໍ່ແມ່ນ ຜູ້ໃດເປັນແນວນັ້ນກໍຄິດເບິ່ງແດ່ເດີ. ຖ້າໄດ້ນັ້ນໄດ້ນີ້ ມັນຊິໄປຄິດເຖິງຄົນທີ່ເຂົາມີຢູ່ແລ້ວ ເຈົ້າບໍ່? ເຂົາກໍເອົາໄວ້ ເຂົາກໍຍ່ອງຖະແຫຼງກິນຊ້ຳຕື່ມເນາະ ອີ່ຫຼີເດ້. ບາດນີ້ຄັນເວລາໄປຫັ້ນມານີ້ ສົມມຸດວ່າມີອີກຜູ້ໜຶ່ງວ່າ ຈັກຂ້ອຍຊິໄປຫາຢືມເງິນທາງໃດ ຈັ່ງຊັ້ນຈັ່ງຊີ້ ເຈົ້າຮູ້ຈັກຜູ້ນັ້ນຜູ້ນີ້ ໂອ້ຍ ຂ້ອຍຈັກດີໂພດແລ້ວ ເດ້ ສ່ຳນີ້ກໍເອົາເດ້ຄົນ ເອົາແຄ່ວ່າໄປອ້າງວ່າຮູ້ຈັກເຂົາແໝ. ໂອ້ຍ ສັນດານປຶກຄັກ. ບໍ່ຄິດເບິ່ງເດ້ ເຂົາບໍ່ເຄີຍຊ່ອຍ ເຂົາບໍ່ຊ່ອຍດອກ ແຕ່ວ່າໄປອ້າງ ພໍໄດ້ວ່າຮູ້ຈັກກັບຄົນລວຍ ຮູ້ຈັກກັບຜູ້ນັ້ນຜູ້ນີ້ ແມ່ນບໍ່? ຄືເອົາໄປອ້າງນັ້ນແຫຼະ ຈັ່ງຊັ້ນເດ້ນີ້ ແຕ່ມີຫຍັງອັນເປັນຕາແຊບ ຫຼືຂອງຫາຍາກ ແລ່ນເອົາໄປໃຫ້ເຂົາ ຈິງໆ ພວກນີ້ຫຼາຍ. ຄິດວ່າເຂົາຊິຊ່ອຍຫຍັງບຸເນາະ. ນັ້ນແຫຼະຄືຄວາມເຂົ້າໃຈຜິດ ຄິດວ່າຄວາມຈິງວ່າເຂົາຊິຊ່ອຍ ເຂົາບໍ່ຊ່ອຍດອກ. ເໝືອນກັນກັບເຮົາໄປເພິ່ງສິ່ງສັກສິດ ວ່າສິ່ງສັກສິດຊິດົນບັນດານ ແລ້ວມັນບໍ່ດົນບັນດານດອກ. ເຂົ້າໄປຫາພະສົງອົງເຈົ້າ ກໍຢາກໃຫ້ເພິ່ນໄປດົນບັນດານ ໄປເປົ່າໂລກເປົ່າໄພອອກໃຫ້ ແມ່ນບໍ່ລະ? ນັ້ນແຫຼະ ຄົນກໍເລີຍຖືກເປັນເຄື່ອງມືຫາກິນໃນການຫຼອກລວງ ໂດຍສະເພາະພິກສຸສົງບວດເຂົ້າມາແລ້ວ ທຳທ່າມາເຮັດເບ້ຍແກ້ ເຫັນແຕ່ງແກ້ ສະເດາະເຄາະ ຫາເລີກຫາງານຂຶ້ນບ້ານໃໝ່ ເລີກແຕ່ງງານໝູ່ນີ້ ໂອ້ຍ ມັນບໍ່ໄດ້ຈັກຫຍັງ ມັນຜິດເບິດເດ້. ນັ້ນແຫຼະ ແຕ່ງແກ້ສະເດາະເຄາະ ຕົວະເຂົາ ເອົ້າ ອັນນີ້ລຸ້ນອີ່ຫຍັງ ມະຫາຊັບ ມະຫາໂຊກ ມະຫາລາບ ລຸ້ນລວຍພັນລ້ານ ລຸ້ນລວຍບໍ່ເລີກ ລຸ້ນທັນໃຈ ຊິຕົວະເບິດ. ຖ້າມັນໄດ້ຈິງໆ ມັນບໍ່ເອົາໃຫ້ເຂົາດອກ ມັນກໍເຮັດເອົາເອງຫັ້ນຕົວະເນາະ. ນັ້ນແຫຼະ ໂດຍສະເພາະພິກສຸສົງເດີ ພວກເຈົ້າທັງຫຼາຍ ເລືອກຟັງ ແລ້ວກໍໃສ່ໃຈພິຈາລະນາໃຄ່ຄວນໃຫ້ມັນເຫັນຕາມເປັນຈິງໂລດ. ຖ້າມັນໄດ້ຈິງໃນສິ່ງສັກສິດ ຖ້າມັນມີຈິງ ມັນໄດ້ຈິງ ຄົນຢູ່ນີ້ບໍ່ມີຜູ້ໃດຕາຍຈັກຄົນເດ້ ແລ້ວກໍບໍ່ຕາຍມານານແລ້ວ ບໍ່ຕາຍມາແຕ່ກ່ອນພຸດທະເຈົ້າທີ່ຊິເກີດພຸ້ນເນາະ. ໃຜກໍຊິຂໍເຄື່ອງປ້ອງກັນຕາຍ ໃຜກໍຊິຂໍເຮັດໃຫ້ເຈົ້າຂອງລວຍ ມີລິດມີເດດ ມີອຳນາດຍົດຖາບັນດາສັກ ທຸກຄົນກໍເລີຍສຸກສະເໝີກັນ ແລ້ວບໍ່ມີຜູ້ໃດທຸກເລີຍ. ແຕ່ຄວາມເປັນຈິງແລ້ວ ມັນບໍ່ອາດສາມາດທີ່ຊິດົນບັນດານອີ່ຫຍັງໄດ້ ນັ້ນເປັນຄວາມເຊື່ອ ໄມ່ໃຊ່ຄວາມຈິງ. ເຮົາຕຳໜິໂດຍພະວິໄນກັບໝູ່ສົງທັງຫຼາຍ ຢ່າເຮັດ ຢ່າໄປຕົວະເຂົາເຖາະ ສຶກສາໃຈຕົວເອງແດ່ ຕົວເອງກໍຍັງຢາກໄດ້ ຕົວເອງກໍຢາກໃຫ້ຄົນເຄົາລົບນັບຖື ກໍເລີຍຫາຕ່າງໆນານາ ເພື່ອຊິຫຼອກລວງໃຫ້ຄົນມາເຄົາລົບນັບຖືຕົວເອງ. ຂອງຫຍາບ ຂອງຕ່ຳຊ້າຊົ່ວຊາມຂະໜາດນັ້ນ ຄົນກໍຊິເຂົ້າໄປເຮັດຈັ່ງໃດ? ເຂົາຫວັງເພິ່ງພາຫາຫົນທາງໃຫ້ພົ້ນທຸກ ແຕ່ວ່າກັບໄປຫຼອກລວງໃຫ້ເຂົາທຸກຍິ່ງກວ່າເກົ່າອີກ. ຕົວະເຂົາໃຫ້ເຂົາເອົາເງິນຊື້ເດ້ຊັ້ນ ແມ່ນບໍ່ຊັ້ນ? ຫຼຽນລຸ້ນນັ້ນ ຫຼຽນລຸ້ນນີ້ ຈັ່ງຊັ້ນຈັ່ງຊີ້ ເອົາໄປ ມະຫາສະຫຼາບ ມະຫາລວຍ ລຸ້ນທັນໃຈ ສາລະພັດ ແຕ່ຊິວ່າໄປ ເຂົາມີຄວາມເຊື່ອ ເຂົາໄປເຮັດຕາມ ເບິດເງິນແລ້ວເບິດເງິນອີກເດ້ ບໍ່ໄດ້ໄດ້ເດ້ ເດ້ ຄວາມຈິງມັນນັ້ນນະ. ສຸດທ້າຍແລ້ວກໍຕາຍໄປກັບຄວາມເຊື່ອ ຕາຍແລ້ວກໍໄປເກີດທຸກອີກ. ນີ້ແຫຼະຈຶ່ງບອກວ່າ ເຮັດໃຫ້ເຂົາທຸກກວ່າເກົ່າອີກ ແມ່ນບໍ່ຊັ້ນ? ເຂົາເລີຍບໍ່ເຫັນຄວາມຈິງ ເຂົາເລີຍບໍ່ເຫັນຫົນທາງອອກຈາກທຸກແຫ່ງຕົນ. ນັ້ນແຫຼະ ຈຶ່ງບອກວ່າທຸກຄົນເລີ່ມຕົ້ນດ້ວຍການສັ່ງສົມສິ່ງທີ່ມັນເປັນບຸນເປັນກຸສົນ. ບຸນຄືຄວາມສະຫງົບເຢັນພາຍໃນຈິດໃຈຕົວເອງ ບໍ່ເດົາຮ້ອນ ບໍ່ກະວົນກະວາຍໃນຄວາມຢາກໄດ້ຢາກດີ ຢາກມີຢາກເປັນ. ກຸສົນກໍຄືຄວາມສະຫຼາດລອບຮູ້ໃນສິ່ງທັງຫຼາຍທັງປວງວ່າ ມີຄວາມເກີດເປັນທຳມະດາ ມີຄວາມແຕກດັບເປັນທຳມະດາ. ກຸສົນຄືບໍ່ທຳລາຍບຽດບຽນຜູ້ໃດ. ກຸສົນຄືຮູ້ຈັກຄຳວ່າພໍມັ້ງ ຮູ້ຈັກຄຳວ່າບໍ່ບຽດບຽນມັ້ງ. ນັ້ນແຫຼະ ຄຳວ່າກຸສົນຄືສັ່ງສົມທຳ ທານ ສີນ ພາວະນາ ນີ້ກຸສົນ. ສວດມົນໄຫວ້ພະນີ້ກຸສົນ. ສັ່ງສົມສິ່ງເຫຼົ່ານີ້ ມັນຈຶ່ງຈະພົບພໍ້ຄຳວ່າພຸດທະສາສະໜາ ຫົນທາງຂອງຜູ້ຮູ້ນີ້ ຮູ້ຈັກບໍ່ນີ້? ເຈົ້າໄປສັ່ງສົມຫົນທາງຂອງຜູ້ໄມ່ຮູ້ ໄປໄສຍະສາດ ພວກຫຼັບໄຫຼ ຮູ້ຈັກບໍ່ລະ? ຄວາມຮູ້ຂອງຄົນນອນຫຼັບເດ້ນັ້ນນະ. ໄສຍະແປວ່ານອນ ຫຼືວ່າສາດກໍຄືຄວາມຮູ້ນັ້ນແຫຼະ. ຄວາມຮູ້ຄວາມເຫັນຂອງຄົນຫຼັບ ໄສຍະສາດແປວ່າຈັ່ງຊັ້ນ. ໄສຍະສາດຈຶ່ງເປັນຂອງຄົນປັນຍາອ່ອນ ເຂົ້າໃຈບໍ່ລະ? ນັ້ນແຫຼະ ບໍ່ແມ່ນຄົນປັນຍາແກ່. ນັ້ນແຫຼະ ອັນນີ້ຖ້າເຮົາຊິວ່າໝູ່ພິກສຸສົງພາກັນເລີກເຮັດຊະ ສັກລິງ ສັກລາຍ ສັກໝູ ສັກໝາ ສັກອີເກຍ ແມ່ນບໍ່ຊັ້ນ? ສັກຫົວໝາ ສັກເສືອຫົວຂາດ ມັນໄດ້ໄໝ? ສັກຂີ້ເຂັບ ສັກແມງງອດແໝ. ເອົາໄປເບິ່ງເດີ ແຕ່ວ່າບໍ່ແມ່ນໃນຕົນໃນໂຕນ. ສັກນົກເນາະ ບັດນີ້ກໍມີວັນໄຫວ້ຄູ ກໍທຳທ່າຮືໆຮາໆຂຶ້ນ ເຕະກະໂດດໂລດເຕັ້ນ ໂລກອຸປາທານເດັ່ນ. ເມື່ອເປີດສຽງຄືຈັ່ງສຽງສວດມົນອັນເປັນອຶກກະທຶກ ນີ້ວ່າລະ ຄືລັກສະນະພວກສວດພາດໃຫຍ່ ຈັ່ງຊີ້ຂຶ້ນໄດ້ບັດນີ້ ກຶກກັກ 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 ກຶກກັກຂຶ້ນ ວ່າຈິດໃຈມັນຕະຕ່ຳລົງໄປ ຄິດວ່າເຈົ້າຂອງເປັນເສືອກໍສະແດງອອກເປັນເສືອ ເກີເກີກະໂດດ ຄຳຍອມ ຄຳຍອມໄປ. ຄິດວ່າເຈົ້າຂອງເປັນລິງກໍກິກແກັກ ກິກແກັກ ໂດດຂຶ້ນໄປຕາມເສົາໄມ້ ໂດດໄປ ເຂົ້າໃຈບໍ່ລະ? ພວກຄິດວ່າເຈົ້າຂອງເປັນນາກເປັນງູ ລອຍໄປໄດ້ບັດນີ້ ເຮັດຫົວຟູຟູໄປ. ນີ້ກໍເອີ້ນອຸປາທານ. ອຸປາທານ ຈິດມັນສັ່ງສົມແຕ່ສິ່ງທັງຫຼາຍເຫຼົ່ານີ້ ເປັນສັນຍາອາລົມຄວາມຮູ້ສຶກວ່າມັນເປັນ. ມະໂນ ປຸງແຕ່ງນຶກພາບໄປວ່າຂອງເປັນເສືອ ກໍຄານເປັນເສືອໄປ ຮູ້ຈັກບໍ່ນີ້? ຄິດວ່າເປັນງູເປັນນາກ ກໍເຮັດເປັນລອຍໄປ ກໍລອຍນຳດິນນຳບົກ ແລ້ວເອົາມືເຮັດໃສ່ວ່າເຈົ້າຂອງມີຫງອນ ເບິ່ງມັນທຳມະດາບໍ່? ຂະໜາດນັ້ນເດ້. ນັ້ນແຫຼະ ຈິດສັ່ງສົມສະເພາະສິ່ງທີ່ມັນບໍ່ເປັນຄວາມຈິງ ສັ່ງສົມອະກຸສົນເດ້ນັ້ນ ບໍ່ໄດ້ແມ່ນຫົນທາງພົ້ນທຸກ ເອີ້ນວ່າອະກຸສົນ. ກຸສົນຄືຫົນທາງພົ້ນທຸກ ແລະສັ່ງສົມໄປ ແລ້ວເຂົ້າໃຈວ່າເຈົ້າຂອງເປັນແບບນັ້ນ ກໍສະແດງລັກສະນະນັ້ນ ເພື່ອໃຫ້ເກີດຄວາມ ໃຫ້ຜູ້ອື່ນຢ້ານເຈົ້າຂອງ ເຂົ້າໃຈບໍ່ນີ້? ໃຫ້ເກີດຄົນຫວາດກົວເຈົ້າຂອງ ໃຫ້ເກີດຄວາມເຊື່ອຖື ກໍເລີຍມະໂນພາບນຶກໄປ ແລ້ວກໍເກີດການຮ້ອງເປັນເສືອມັ້ງ ຮ້ອງເປັນລິງມັ້ງ ເປັນເຮັງເກຍມັ້ງ. ຊຸມື້ນີ້ຮັງໄປຫຼາຍເທບນາຈາ ໂອ້ຍ ລະມີໄປເບິດເນາະ. ເທບນາຈາວ່າຊັ້ນ ຈັ່ງຊັ້ນແຫຼ້ວ ມັນແຜງໄປເລື້ອຍ. ເພິ່ນກໍເປັນເທບພະເຈົ້າອີ່ຫຍັງນັ້ນນະ ນາງກາລີອີສວນໄປບາດນີ້ເນາະ. ເທບອີ່ຫຍັງເອົາຫົວຄົນມາຫ້ອຍໄວ້ ເຮັດລີ້ນແດງໆ ຕາແດງໆ. ໂອ້ຍ ລະບໍ່ເປັນຕາເຊີງຮອດອີຫ່ານີ້ ໃຜຊິໄປເຄົາລົບນັບຖືມຶງເນາະ. ແທັກຊີມຶງເອົາບໍ່? ຂີ້ຮ້າຍປານນັ້ນ ຫົວກໍເປັນຫົວງູກິງກອງອີກ ຕາກໍແດງສວດອອກ ປາກກໍສີທາສີສາດ ສົບແດງເປດເລດ. ໂອ້ ຖືອັນໄມ້ຕະບອງກໍເປັນກະບອງຫົວຄົນ ຫົວກະໂຫຼກເນາະ. ໂອ້ຍ ອີແຫຼເອີຍ ປານຄົນກໍເປັນບ້າເດ້ ຄິດວ່າ ຖ້າຖືແນວຈັ່ງຊັ້ນກໍ ເຂົາຊິດົນບັນດານໃຫ້ ຈັກຊື່ວ່າອີຫຍັງດອກ ອີກາລີເນາະ. ເບິ່ງແຕ່ຊື່ມັນກໍກາລີແລ້ວແໝ ກໍຍັງໄປເອົາມາຖືຢູ່. ໂອ້ຍ ກໍຄົນກາລີເທົ່ານັ້ນ ຍັງຖືຄົນກາລີ ແມ່ນບໍ່ລະ? ນັ້ນແຫຼະເອີ້ນວ່າໄສຍະສາດ ມັນເປັນຄວາມຮູ້ຂອງຄົນ ວິຊາຂອງຄົນນອນຫຼັບເດັ່ນ ຄົນບໍ່ທັນໄດ້ຕື່ນເດັ່ນ. ໂດຍສະເພາະພິກຂຸສົງໄປເຮັດແລ້ວ ເພິ່ນຈຶ່ງເອີ້ນວ່າເດຍລະສານວິຊາ. ວິຊາຫາກິນຢ່າງສັດ ຫາກິນສະເພາະຕົນ ບໍ່ຮູ້ວ່າຜູ້ໃດຊິ ໃຜຊິທຸກ ໃຜຊິທົນ ກູໄມ່ຮູ້ ແຕ່ຂໍໃຫ້ຕົວຕົນກູເອງເນຍໄດ້ມາເຖາະ. ຫຼອກລວງເຂົາກິນ ຈຶ່ງບໍ່ຄວນຢ່າງຍິ່ງ. ແລ້ວມັນຊິມາຟັງທຳມະ ອັນເປັນຂອງສະອາດບໍລິສຸດ ຫົນທາງແຫ່ງຄວາມບໍລິສຸດ ວິມຸດຕິ ຫຼຸດພົ້ນ ຄືເຮົາເວົ້າໄດ້ຈັ່ງໃດ? ຂອງຫຍາບປານນັ້ນ ມັນຍັງບໍ່ອາດສາມາດຊິລະອອກໄດ້ແໝ ແມ່ນບໍ່ຊັ້ນ? ໄສຍະສາດມັນຫຍາບຄືຫຍັງເດ້ ມັນທຳມະດາເດ້. ແລ້ວໝູ່ສົງທີ່ໄປລ່ຳຮຽນແນວຈັ່ງຊັ້ນ ທີ່ໄປອ່ານມາຕຳລາພົມມະຊາດມະເຊີດອີ່ຫຍັງກັນນັ້ນ ມັນບໍ່ແມ່ນວິຊາພຸດທະສາສະໜາເດ້ນະ. ມັນບໍ່ແມ່ນຫົນທາງຂອງຄົນທີ່ເດີນທາງເຂົ້າສູ່ຄວາມຮູ້ ຄວາມຈິງຂອງສິ່ງທັງຫຼາຍທັງປວງເດ້. ນັ້ນແຫຼະ ວ່າຖ້າເຮົາຕຳໜິ ເຮົາກໍຕຳໜິໝູ່ພິກຂຸສົງທີ່ບວດເຂົ້າມາແລ້ວ ບໍ່ສຶກສາພະວິໄນ ບໍ່ປະຕິບັດ ມັນ ບາດນີ້ໂຈມຕີເຮົາເດ້ບາດນີ້ເນາະ. ໂຈມເຂົ້າໄປໂລດ ມຶງງັດກູບໍ່ຂຶ້ນກໍແລ້ວກັນລະນາ. ຕີໂລດ ມຶງກໍຕີເຈົ້າຂອງເອງ ແມ່ນບໍ່ລະ? ແລ້ວກໍໂຈມຕີພະຂອງແທ້ ຜູ້ເຂົາເຈົ້ານຳທຳມະຂອງແທ້ອອກມາສະແດງ ໄປຫາວ່າເຂົາເຈົ້າແບບນັ້ນແບບນີ້ ແມ່ນບໍ່ລະ? ພວກເຂົາຂາຍຂອງ ພວກກະຕຸດຂອງຂັງ ພວກເບ້ຍແກ້ ພວກເປົ່າຫົວ ພວກສັກລິງສັກລາຍ ໄປຂາຍ ໄປຫຼອກລວງເງິນຄົນມາແລ້ວ ຊື້ຫວຍ ພວກນີ້ ແມ່ນບໍ່ລະ? ຊື້ເລກ ຊື້ຫວຍ ຈັບຈ່າຍໃຊ້ສອຍໄປຕະຫຼາດຕະລີ ປານຄົນທົ່ວໄປເດ້ ມັນທຳມະດາເດ້. ພຸ້ນ ໄປຊື້ລອດເຕີຣີແລ້ວມີການອວດພ້ອມເດ້ ເອົາມາ ໂອ້ຍ ເອົາມາແຊ ມາປະຈານເຈົ້າຂອງເອງ ນັ້ນແຫຼະ. ຫຼິ້ນບັ້ງໄຟໝູ່ນີ້ ມີເບິດນັ້ນແຫຼະ ແລ້ວແຕ່ຊິເຮັດໄປ. ບາງພວກກໍໄປຕະຫຼາດຄອງຖົມເດ້ ໄປຊື້ແນວກິນ ເຮົາເຫັນຢູ່ແໝ. ແມ່ມຶງ ບາດນີ້ໄດ້ໂຄງໄກ່ວ່າຊັ້ນ ຖາມກັນ ໄດ້ຫຍັງກິນແລງເອີຍ ເຂົາຖາມກັນ ພວກຫ່ານັ້ນແຫຼະ. ນີ້ວ່າຊັ້ນ ເຮົາກໍຫຼຽວເຫັນຢູ່ ໂອ້ຍ ໂຄງ ມີເນາະວ່າ 4 ໂມງ 5 ໂມງແລງນີ້ແຫຼະ ຂີ່ອັນຊາເລັ້ງພ່ວງກັນໄປເດ້. ໂອ້ ແນວນີ້ ຫ້ວຍ ມັນເບິດຄຳຊິເວົ້າ ມັນກໍຫົວເດ້ເນາະ. ນັ້ນແຫຼະ ແລ້ວມາເຮົາສະແດງທຳກ່ຽວກັບມັກຜົນນິບພານນີ້ ມັນຊິຮູ້ເລື່ອງແມ່ມັນຫຍັງ ແມ່ນບໍ່ຊັ້ນ? ມັນບໍ່ໄດ້ຮຽນຂອງພະພຸດທະເຈົ້າ ແຕ່ວ່າມັນເອົາໃສ່ຊຸດ ໃສ່ຊຸດພະພຸດທະເຈົ້າມາຫາເງິນ ມັນຫາງ່າຍ ຫາກິນຈາກຄວາມເຊື່ອເນາະ. ແຕ່ຖ້າຄາລະວາດເຮັດກໍເຮັດໄປໂລດ ມັນເປັນອາຊີບ ເພາະທາງຄາລະວາດມັນຫຼອກລວງຢູ່ແລ້ວແໝ ມັນຫຼອກລວງຢູ່ແລ້ວ. ໄປສຶກກໍໄປຂ້າ ໄປຄ້າຂາຍກໍໄປຕົວະ ໄປໂກຫົກນັ້ນແຫຼະ ເຂົ້າໃຈບໍ່ລະ? ມັນຈຶ່ງໄດ້. ຄືພວກເຂົາອັນຂາຍຮູບພະຮູບເພິ່ນ ກໍຂາຍໄປທົ່ວ ມັນເປັນສິນຄ້າເຂົາແໝເນາະ ບໍ່ໄດ້ວ່າເດ້ລະ ພວກຄາລະວາດເຂົາເຮັດເປັນອາຊີບແໝ. ແຕ່ເຂົາຊື້ງົວຂາຍຄວາຍ ຂ້າເປັດຂ້າໄກ່ ໂລງລ້ຽງໝູ ມັນກໍພໍແຮງແລ້ວ ອັນຊື້ແນວນັ້ນບໍ່ມີຊີວິດຊ້ຳດອກ ຊື້ຂາຍຄວາມເຊື່ອກັນຊື່ໆນັ້ນ. ພວກຄາລະວາດເຂົາຊິເຮັດ ເຂົາກໍເຮັດໄປໃນເຊີງສິລະປະ ແມ່ນບໍ່ລະ? ພວກສັກລາຍໃຫ້ກັນ ລາຄາເທົ່ານັ້ນເທົ່ານີ້ຈັ່ງຊີ້ ເຂົາກໍເຮັດໄປໃນເຊີງສິລະປະຂອງເຂົາ ເຮົາບໍ່ວ່າເດ້ ເພາະເປັນອາຊີບ ດີກວ່າເຂົາໄປປຸ້ນຂີ້ຂ້າຕົວະເນາະ. ແຕ່ວ່າຖ້າພິກຂຸສົງເຮັດ ນີ້ຄືການປຸ້ນສາສະໜາ ເຂົ້າໃຈບໍ່ລະ? ປຸ້ນສາສະໜາເດ້ນີ້ ບໍ່ຮູ້ຈັກເດ້ ແລ້ວເຈົ້າຂອງປຸ້ນ. ດຽວຕົນເຂົາສົງເຄາະເຂົາ ໂອ້ຍ ສົງເຄາະຫົວມຶງຫັ້ນ ບໍ່ແມ່ນແຫຼະ ຕົນເດ້ ມຶງຫຼອກລວງເອົາເງິນເຂົາ ເຮັດໃຫ້ເຂົາທຸກຍິ່ງກວ່າເກົ່າອີກ ທຸກທັງກາຍ ທຸກທັງໃຈ ທຸກທັງກາຍກໍເບິດລາຍໄດ້ ໄປຫາເງິນມາເທົ່າໃດກໍມາຫາຊື້ເອົາຂອງມຶງນີ້ເນາະ. ທຸກທັງໃຈຫຍັງ ເພາະໄມ່ຮູ້ຫົນທາງອອກຈາກທຸກ ນັ້ນແຫຼະ. ບໍ່ມີແນວທາງສອນເຂົາໃຫ້ເຂົາອອກຈາກຄວາມວຽນວ່າຍຕາຍເກີດນັ້ນ. ໄຟຄືລາຄະ ເຫັນບໍ່? ລາຄະຕົວນີ້ບໍ່ແມ່ນໄຟທີ່ໄປໄໝ້ຄືໄຟເຮົາເຫັນ ແຕ່ວ່າຮ້າຍຍິ່ງກວ່າໄຟເຫຼົ່ານີ້. ເໝືອນກັນແຫຼະ ທີ່ພະພຸດທະເຈົ້າເຮົາສະແດງເອົາໄວ້ ລະຫວ່າງໄຟໄໝ້ຫົວກັບການຮູ້ອະລິຍະສັດສີ່ ຫຼື ຮູ້ປະຕິດຈະສະມຸບປາດນີ້ ສົມຄວນຊິດັບອັນໃດກ່ອນ ແມ່ນບໍ່ຊັ້ນ? ໂອ້ຍ ດັບລາຄະຢູ່ແລ້ວ ແມ່ນບໍ່ຊັ້ນ? ດັບໄຟຄືລາຄະຕົວພີ້ຕ່າງຫາກ ບໍ່ແມ່ນໄດ້ດັບໄຟທີ່ໄໝ້ຫົວ ມຶງໄໝ້ໄປໂລດ ວ່າແຕ່ກູບໍ່ມາເກີດອີກ ເທົ່ານັ້ນເດ້. ນັ້ນແຫຼະ ເຖິງວ່າຫຼາຍໆຄົນທີ່ຟັງແນວນີ້ບໍ່ເຂົ້າໃຈ ເພາະຕົວເອງບໍ່ສັ່ງສົມ ເມື່ອຕົວເອງໄມ່ຮູ້ແລ້ວກໍກ່າວຕູຜູ້ອື່ນວ່າຜູ້ອື່ນໄມ່ຮູ້ ແມ່ນບໍ່? ໂອ້ຍ ເຮົາຖິ້ມມາເບິດແລ້ວແນວຈັ່ງຊັ້ນ ແລ້ວເຮົາກໍບໍ່ເຊື່ອຢູ່ແລ້ວກ່ຽວກັບສິ່ງສັກສິດ ບໍ່ເປັນມາແຕ່ເກົ່າ ເປັນມາ ບໍ່ມີຄວາມເຊື່ອມາແຕ່ເກົ່າ. ເຫັນເຂົາໄປສັ່ນງອກໆແງກໆນຳອີ່ຫຍັງ ອັນຢູ່ໃນກະບອກໄມ້ໄຜ່ ແລ້ວມັນຕົກອອກຫັ້ນແໝ ຊຽມຊີ. ແຕ່ວ່າປາເຊື່ອມນີ້ໃຄຢູ່ ມັນຊິໄດ້ປີ້ງກິນ ອັນເຊື່ອມຊີນີ້ດີ. ແຕ່ກໍໄປອ່ານເອົາ ໄປດຶງເອົາໃບນັ້ນມາ ແລ້ວກໍໄປລໍມີຄວາມຫວັງ ເອົ້າ 30 ປີວ່າກູຊິລວຍ ທຸກກວ່າເກົ່າອີກ ມັນແລ່ນຫາແຕ່ແນວຈັ່ງຊັ້ນ. ບໍ່ລວຍຈັກເທື່ອ ໝໍດູກໍໝໍເດົານັ້ນແຫຼະ. ແມ່ນ ແຕ່ມັນດູແມ່ນຈິງໆ ມັນຖາມຫາແມ່ບໍ ເຈົ້າເກີດມື້ໃດ ເດືອນໃດ ປີໃດ ແມ່ນບໍ່ຊັ້ນ? ຖ້າໝໍດູແມ່ນຈິງໆ ກໍພາກັນຟັງນະ ວ່າຫຍັງ ມັນບໍ່ຖາມມັນເດືອນປີເກີດດອກ. ມັນບອກຮອດຊື່ພໍ່ຊື່ແມ່ເຮົາໄດ້ພຸ້ນຕົວະ ຖ້າມັນດູຈິງ ແມ່ນບໍ່ລະ? ໂອ້ ລູກຜູ້ນັ້ນລູກຜູ້ນີ້ມາແລ້ວຕົວະ ມັນເກີດວັນທີເທົ່ານັ້ນເທົ່ານີ້ ເດືອນນັ້ນເດືອນນີ້ ມັນກໍດູໄປເລີຍຕົວະ. ມື້ວານມຶງເຮັດຈັ່ງຊັ້ນຈັ່ງຊີ້ນະ ກໍມາດູ ມັນຈັ່ງຊິຖືກ ຈັ່ງຊິແມ່ນເນາະ. ຖາມເຮັດຫຍັງຊັ້ນ? ໝໍດູໝໍເດົາ ເກົາຂີ້ຫິດ ເກົາຂີ້ຫ້ຽນເຈົ້າຂອງ. ແຕ່ວ່າເກົາຂີ້ຫິດ ເກົາຂີ້ກາກ ດຽວມັນຊິໄປຄືຫຼວງພໍ່ອິນຖວາຍວ່າ ໝໍດູໝໍເດົາ ໝໍເກົາຂີ້ກາກ ເກົາຂີ້ຫິດຂີ້ຫ້ຽນຕິ ຈັ່ງຊັ້ນ. ຈັ່ງວ່າເຕືອນໝູ່ພິກສຸສົງ ເຊົາ ຢ່າໄປຫາເຮັດ. ເຂົາທຸກຢູ່ແລ້ວເດ້ ທີ່ເກີດມານີ້ມີແຕ່ທຸກກັບທຸກເທົ່ານັ້ນເດ້ ໄປເຮັດໃຫ້ເຂົາທຸກຊ້ຳເຕີມເດີມຍິ່ງກວ່າເກົ່າອີກເນາະ. ໄປປູກຝັງໃຫ້ ຝັງຄວາມທຸກ ຝັງໄຟລາຄະ ຝັງໄຟໂທສະ ຝັງໄຟໂມຫະ ໃຫ້ລົງໄປໄໝ້ຢູ່ໃນມະຫາອະເວຈີ ມັນບໍ່ທຳມະດາ. ຕົວເອງກໍໄໝ້ ລອງເບິ່ງຕາໜ້າ ນັ້ນແຫຼະ. ຊິມາເວົ້າເລື່ອງພາວະນາຈັ່ງຊີ້ ໂອ້ ແລ້ວຊານ ມັນຊິໄປຮູ້ຈັກບໍ່? ຊານ ໜຶ່ງ ສອງ ສາມ ສີ່ ຂະນິກະສະມາທິ ອຸປະຈາລະສະມາທິນະ ອັບປະນາສະມາທິ ເນຍ ປະຕິດຈະສະມຸບບາດ ຮູ້ເຫັນນັ້ນນີ້ ໂອ້ຍ ແລ້ວຊາດ ມັນຊິໄປຮູ້ຈັກ ແມ່ນບໍ່ລະ? ຖ້າຜູ້ໃດນັ່ງສະມາທິເປັນໃດ? ໄດ້ຕົວດີບໍ່? ເນາະ ແມ່ນວ່າຈັ່ງຊີ້. ຝັນດີບໍ່ອາຈານ ວ່າຊັ້ນ. ໂອ້ຍ ອີຫ່າມຶງເອີຍ ອີ ມຶງມາຖາມກູຫຍັງ ມຶງບໍ່ຟັງກູເລີຍບໍ? ກໍຍັງວ່າກູບໍ່ຝັນ ກູຄານອນຫຼັບ ແມ່ນບໍ່ລະ? ກູກໍເລີຍບໍ່ໄດ້ຝັນ. ກໍຄານອນຫຼັບຢູ່ ກໍບໍ່ໄດ້ຝັນເລີຍ. ມຶງນັ້ນຕິເປັນບ້າ ຝັນທັງໆທີ່ຍັງຕື່ນຢູ່ເນາະ. ນັ້ນແຫຼ້ວ ບາງຄົນກໍມາຖາມວ່າບໍ່ມີຂອງດີບໍ? ໂອ້ຍ ຂອງດີກໍຢູ່ໃນຮູດັງນັ້ນແຫຼະ ກໍຍັງວ່າຢູ່ ມັນກໍບໍ່ຮູ້ຈັກເດ້. ຫູ ຫາລາງຄົນບໍ່ທຳມະດາເດ້ ມານັ່ງແບບ ເອົ້າ ເພິ່ນຄືບໍ່ມາຫາເຮົາຊັ້ນ ບູ້ຍ ປານວ່າມຶງເປັນເຈົ້ານາຍກູ. ຈັ່ງຊັ້ນແຫຼ້ວ ເພາະວ່າມັນຊິນ ເພາະວ່າຫຍັງ? ພວກພິກສຸສົງທັງຫຼາຍເຫຼົ່ານັ້ນ ຮຽນເດຍລະສານວິຊາມາແລ້ວ ຫຼືແລ່ນໄປເປັນທາດຮັບໃຊ້ເຂົາ ຈັກບໍ່ລະ? ທາດຮັບໃຊ້ກິເລດຕັນຫາ ທັງເຂົາທັງເຈົ້າຂອງເອງນັ້ນແຫຼະ. ແລ້ວກໍພາກັນໄປເຮັດຂັນນ້ຳມົນຂຶ້ນ ຈູດທຽນຂຶ້ນເນາະ ເຮັດຂັນນ້ຳມັນເຟືອດຕົງນີ້. ໂອ້ຍ ມັນເອົາແນວຊ່ອນໄວ້ຕັ້ງດີ ມັນກໍງັດໄປງັດມານີ້ ເຫັນບໍ່ນີ້? ມັນກໍເຟືອດໄປເຟືອດມາ ຜູ້ໜຶ່ງ ໂອ້ຍ ຂັງ ຂັງ ອາຈານນີ້ດີວ່າຊັ້ນ. ດີຫີແມ່ມຶງບໍ? ນັ້ນແຫຼ້ວ ມີເທັກນິກ ຈັກກໍ ນັ້ນແຫຼ້ວ ເພິ່ນໄປຊິນເດ້ຊັ້ນ ເພິ່ນໄປຊິນ. ເພິ່ນຊິຊິນວ່າເພິ່ນຊິມາດູດວງ ມາລົດນ້ຳມົນວ່າຊັ້ນ ມາໃຫ້ເຮົາສະເດາະເຄາະໃຫ້ຈັ່ງຊີ້ແໝ. ໂອ້ຍ ມຶງຖ້າກູຟາດເຄາະໃສ່ມຶງເກົ່າໆຫັ້ນແຫຼ້ວ. ເອົ້າ ຄືບໍ່ມາຫາເຮົາວ່າຊັ້ນ. ໂອ້ ນັ້ນແຫຼະຄື ພິກສຸສົງທັງຫຼາຍເຫຼົ່ານັ້ນ ເປັນທາດເຂົາ ເຂົ້າໃຈບໍ່ລະ? ເປັນທາດເງິນເຂົາ ເປັນທາດ ຮັບໃຊ້ເຂົາ ເຂົາກໍເລີຍຮູ້ສຶກວ່າເຂົາເປັນເຈົ້ານາຍ ຊິໃຫ້ເຮົາເຮັດນັ້ນເຮັດນີ້ໃຫ້ ຊິໃຫ້ເຮົາອວຍພອນໃຫ້ ອວຍພອນຫາແມ່ງເດ້ ມີແຕ່ຕາຍຊະອີຫ່ານີ້ໂລດເດ້ ຈັ່ງຊັ້ນແຫຼ້ວ. ບໍ່ມີຂອງຂັງວ່າຊັ້ນ ກະສຸ່ມຊິອຶດຢາກຫຍັງ ສຸກໍພາກັນໄປຊື້ເອົາຕົວນຳຕະຫຼາດ ຊື້ໄປຮອດແລ້ວສຸກໍສຸບຂັງເຈົ້າຂອງໄວ້ໃນຫັ້ນກໍໄດ້ຕົວະເນາະ ນັ້ນລະຂອງຂັງ. ໂອ້ຍ ລູກສັນດານປຶກເອີຍ ຜູ້ໃດຊິມາກໍຟັງກັນແດ່ ຜູ້ບອກມາກໍຢ່າບອກມາ ກູບໍ່ໄດ້ດູດວງ ດູຫາພໍ່ຫາແມ່ມຶງບໍ ກູຍັງບໍ່ຮູ້ຈັກຕົວກູຢູ່ ກູຊິໄປດູຜູ້ອື່ນໄດ້ຈັ່ງໃດ? ນັ້ນແຫຼະ ຖ້າວ່າອັນ ເຮົາບໍ່ຮູ້ເດ້ນີ້ວ່າເຮົາເກີດວັນໃດເດ້ເນາະ ຖ້າເຮົາຖາມ ເຈົ້າເກີດວັນໃດ? ເຈົ້າຮູ້ຈັກຢູ່ບໍ່? ເຈົ້າຮູ້ຈັກວັນເກີດເຈົ້າຂອງບໍ່? ເດືອນປີເກີດເຈົ້າຂອງບໍ່? ຫຼາຍຄົນຊິຖຽງທັນທີເດ້ ເປັນຫຍັງຊິບໍ່ຮູ້ຈັກໂລດເດ້. ນີ້ຄືຄວາມບໍ່ລອບຄອບ ນີ້ຄືຄວາມຟັງບໍ່ເປັນເນາະ. ເກີດວັນທີເທົ່ານີ້ ວັນນີ້ ເດືອນນັ້ນ ປີນີ້ ວ່າເດ້. ຖ້າເຮົາຖາມວ່າໃຜບອກ? ພໍ່ກັບແມ່ບອກ. ຖ້າຜູ້ແມ່ຕາຍກໍໝໍບອກ ຫຼືຕາກັບຍາຍບອກ ປູ່ກັບຍ່າບອກ ແມ່ນບໍ່ຊັ້ນ? ນີ້ແຫຼະ ຄວາມລະອຽດອັນໜຶ່ງ ຈັກວ່າລະ ທຸກຄົນເກີດມານີ້ບໍ່ຮູ້ຈັກວ່າເຈົ້າຂອງເກີດວັນໃດ ວັນທີເທົ່າໃດ ເດືອນອະໄລ ບໍ່ຮູ້ຈັກ ປີໄຫນ ໄມ່ຮູ້ ຖ້າຜູ້ອື່ນໄມ່ບອກ ເຂົ້າໃຈບໍ່ລະ? ແລ້ວຜູ້ເຂົາຮູ້ບໍ່? ເໝືອນກັນກັບເຮົາບອກວ່າ ການເກີດເປັນທຸກ ເພາະຫິວ ເພາະຮ້ອນ ເພາະໜາວ ສາເຫດແຫ່ງທຸກຂອງພວກເຈົ້າ ຄືຄວາມຢາກຂອງພວກເຈົ້າເອງ. ນີ້ແຫຼະເອີ້ນວ່າຜູ້ຮູ້ບອກ ຈັກບໍ່ລະ? ເໝືອນກັນກັບອັນຜູ້ອື່ນບອກພວກເຈົ້ານັ້ນແຫຼະ. ເຂົາຮູ້ວັນເກີດພວກເຈົ້າ ວ່າເກີດວັນນັ້ນວັນນີ້ ເຂົາຮອດຮູ້ເວລາ ກໍພໍ່ກັບແມ່ເຈົ້ານັ້ນລະຮູ້ ຈັກວ່າລະ? ທຽບໃຫ້ມັນເກີດຄວາມເຂົ້າໃຈ. ຖ້າຜູ້ຮູ້ບອກແລ້ວ ບໍ່ໄດ້ ພວກເຈົ້າກໍຕ້ອງເຊື່ອ ແມ່ນບໍ່ລະ? ຄືເຊື່ອວ່າເຈົ້າຂອງເກີດວັນທີ 1 ເກີດວັນຈັນທີ 1 ເດືອນມົກກະລາ ຈັ່ງຊີ້ແໝ ປີ ພ.ສ. ນັ້ນ ສສ. ນີ້ ນີ້ແໝ ໂຕເອງຈິງໆບໍ່ຮູ້ເດ້ນັ້ນ ແມ່ນບໍ່? ຜູ້ອື່ນບອກເດ້ຈຶ່ງຮູ້. ໃຜບອກ? ພໍ່ບອກ ແມ່ບອກ ຍາດບອກ ໝໍບອກ ຈັ່ງຊັ້ນແຫຼ້ວ ເຊື່ອເດ້. ແຕ່ຄວາມຈິງຈັກເກີດມື້ໃດກັນແນ່ ແມ່ນບໍ່ຊັ້ນ? ເກີດພ້ອມມື້ຄວາຍອີດອນອອກລູກຢູ່ຂ້າງໂພນຄອຍຫັ້ນແຫຼ້ວ ເນາະ ຕາສິນ. ເຈົ້າກໍໄປແກ້ງແນວນັ້ນໂລດເດີ ຕາສິນ. ອີເປີມເກີດໄປ ໂອ້ຍ ເກີດມື້ອັນໝາອີມົນອອກລູກຂ້າງເລົ້າຫັ້ນນາ ວ່າ ໂຫ ມັນບໍ່ມີບາດນີ້ເນາະ. ເກີດວັນທີ່ໝາອີມົນອອກລູກຢູ່ຂ້າງເລົ້າ ຈັ່ງຊັ້ນແຫຼ້ວ. ເກີດມື້ນັ້ນນາ ເກີດມື້ອັນຄວາຍດອນອອກລູກຢູ່ຂ້າງໂພນຄອຍ ຈັ່ງຊັ້ນແຫຼະ. ມັນບໍ່ມີວັນທີ ແຕ່ມື້ຈັ່ງຊັ້ນເນາະ ມັນບໍ່ອາດສາມາດບັນທຶກໄດ້. ນັ້ນແຫຼະ ແຕ່ວ່າໃຫ້ພວກເຮົາ ເຮົາເກີດມາແລ້ວນີ້ ເຮົາໜີບໍ່ພົ້ນເດ້ ຕົວຕາຍນີ້ ແມ່ນບໍ່? ພະຍາຍາມສ້າງເຄື່ອງປ້ອງກັນຄວາມເກີດ ແຕ່ເຄື່ອງປ້ອງກັນຄວາມຕາຍນີ້ບໍ່ຕ້ອງໄປສ້າງ. ຖ້າສ້າງເຄື່ອງປ້ອງກັນຄວາມເກີດໄດ້ແລ້ວ ເຄື່ອງປ້ອງກັນຄວາມຕາຍມັນກໍປ້ອງຂອງມັນເອງດອກ. ແມ່ນຫຍັງລະ? ການວາງລາຄະ ຕັນຫາ ອຸປາທານນີ້ແໝ ມັນກໍບໍ່ເກີດຫັ້ນຕົວະ. ນັ້ນແຫຼະ ເມື່ອໃດທີ່ເຮົາປາດຖະໜາສຸກ ທຸກນັ້ນໄມ່ປາດຖະໜາ ແຕ່ທຸກກໍຍ່ອມຕິດຕາມດຸດດັ່ງເງົາ ແມ່ນບໍ່ລະ? ເມື່ອໃດທີ່ເຮົາວາງຕັນຫາຄືຄວາມຢາກ ເມື່ອນັ້ນແຫຼະສຸກຈຶ່ງຈັກໄດ້ມາ ແມ່ນບໍ່ລະ? ຈັ່ງຊີ້ແຫຼ້ວ ຟັງບໍ່ເຂົ້າໃຈດອກ. ແຕ່ວ່າພວກເຮົາມີຊີວິດຢູ່ ການທຳສະຕິໃຫ້ເກີດຂຶ້ນ ທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນ ທຳໃຫ້ເປັນດຸ່ນດັ່ງຍານ ກໍແຄ່ການໃຊ້ຄວາມຄິດນຶກເຖິງລົມຫາຍໃຈເຈົ້າຂອງໜຶ່ງເດ້. ບໍ່ໄດ້ເປັນຂອງແບກ ບໍ່ໄດ້ເປັນຂອງໜັກ ບໍ່ໄດ້ກ່ຽວກັບຕາກແດດ ຫຼືຢູ່ໃນຫ້ອງແອລົມຝົນ ຢູ່ທີ່ສະຕິນຶກມາ ນຶກເຖິງລົມໝັ້ງ ນຶກເຖິງຄວາມຮູ້ສຶກໃນກາຍຕົນເອງໝັ້ງ ນີ້ແຫຼະກຸສົນ ກຸສົນອັນສູງສຸດ ນີ້ແຫຼະເຄື່ອງປ້ອງກັນການເກີດ. ຖ້າມັນປ້ອງກັນການເກີດໄດ້ ມັນບໍ່ເກີດແລ້ວ ມັນກໍບໍ່ຕາຍຫັ້ນຕົວະ. ບໍ່ຕ້ອງໄປຫາເຄື່ອງປ້ອງກັນການຕາຍດອກ. ເຮັດເຄື່ອງປ້ອງກັນການເກີດນັ້ນແຫຼະ. ເມື່ອບໍ່ເກີດແລ້ວກໍບໍ່ຕາຍ. ເມື່ອເຮົາບໍ່ເຂົ້າໄປສິ່ງຂອງສິ່ງໃດສິ່ງໜຶ່ງ ເຮົາກໍບໍ່ມີການສູນເສຍຊັ້ນຕົວະ ແມ່ນບໍ່ລະ? ເປັນເພາະວ່າເຮົາເປັນເຈົ້າຂອງເດ້ ເຮົາຈຶ່ງສູນເສຍ. ລູກກູຕາຍ ແມ່ນບໍ່ລະ? ຜູ້ນັ້ນຕາຍ ຜູ້ນີ້ຕາຍ ນ້າ ປ້າ ອາ ກູເບິດນັ້ນແຫຼະ. ຈັ່ງຊັ້ນແຫຼະ ຖ້າເຮົາເປັນເຈົ້າຂອງສິ່ງໃດສິ່ງໜຶ່ງ ເຮົາກໍຕ້ອງສູນເສຍສິ່ງນັ້ນໄປ. ຖ້າເຮົາບໍ່ເປັນເຈົ້າຂອງສິ່ງໃດເລີຍ ເຮົາກໍບໍ່ມີແນວອັນໃດຊິສູນເສຍ ແມ້ແຕ່ຮ່າງກາຍຕົນກໍບໍ່ມີ ເຂົ້າໃຈບໍ່ລະ? ບໍ່ມີການສູນເສຍ. ຈັ່ງຊັ້ນແຫຼະ. ໂອ້ຍ ຖ້າຊິເວົ້າທຳລະອຽດປານນີ້ ບໍ່ເຂົ້າໃຈດອກເນາະ. ນັ້ນແຫຼະ ຈັ່ງວ່າຍາກນັກໜາເດ້ ເກີດຢູ່ລະຫວ່າງທ່າມກາງພຸດທະສາສະໜາ ເກີດຢູ່ກັບຜູ້ຮູ້ແນວທາງການປະຕິບັດຕົນ ຫຼື ຫົນທາງອັນພົ້ນອອກຈາກການວຽນວ່າຍຕາຍເກີດແທ້ໆ. ຖ້າຕົວເອງບໍ່ສັ່ງສົມໄວ້ ມັນບໍ່ໄດ້ເຫັນງ່າຍໆເດ້. ກິນຈະມານາວິກາ ໄດ້ຄຸຍກັບພະພຸດທະເຈົ້າ ໄດ້ຕໍ່ເລາະຕໍ່ຖຽງກັບພະພຸດທະເຈົ້າ ແຕ່ວ່າບໍ່ໄດ້ນ້ອມນຳຄຳວ່າເຈົ້າແຫ່ງຜູ້ຮູ້ຕາມຄວາມເປັນຈິງມາໃສ່ຕົນເອງ ເມື່ອເກີດກາຍເປັນເຈົ້າຂອງນັ້ນຫຼົງ ແມ່ນບໍ່ຊັ້ນ? ລົງສູ່ນະລົກມະຫາອະເວຈີໄປ ເທວະທັດໝູ່ນັ້ນ ຊັ້ນແລ້ວ ອາຊາດສັດຕູໝູ່ນີ້ ມາຄັນທິຍະ ຈັນທະກຸມານ ສຸປະພຸດທະ ພວກແຜ່ນດິນສູບ ເວົ້າເລື່ອງພວກແຜ່ນດິນສູບນີ້ ເອົ້າ ຂະໜາດເກີດພ້ອມພະພຸດທະເຈົ້າແທ້ໆ ປ່ຽນຄວາມເຫັນນິດດຽວໜຶ່ງເດ້ ພວກເຈົ້າເອີຍ ມັນຢູ່ທີ່ຈິດໜຶ່ງເດ້ ທຸກຢ່າງທຸກສິ່ງລວມຢູ່ທີ່ຈິດນີ້ ເກີດກະຈິດ ບໍ່ເກີດກະຈິດນີ້ແຫຼະ ຮູ້ຈັກບໍ່ລະ? ມີຄວາມເຫັນນິດດຽວໜຶ່ງເດ້ ປ່ຽນຄວາມເຫັນນິດໜ້ອຍໜຶ່ງ ແຕ່ເທວະທັດ ຖ້າພວກນັ້ນເຫັນຕາມພະພຸດທະເຈົ້າສອນ ປ່ຽນຄວາມເຫັນມາເປັນສຳມາທິດຖິ ມັນກໍພົ້ນໄດ້ ນັ້ນແຫຼ້ວ ມັນບໍ່ປ່ຽນນັ້ນຕິ ມັນຢາກໃຫຍ່ເນາະ ຢາກໃຫຍ່ ຢາກເດັ່ນ ຢາກດັງ ຢາກເກັ່ງກວ່າໃຜ ຈັ່ງຊັ້ນແຫຼ້ວ ແຕ່ພວກເຈົ້າເຫັນຕາມຫົນທາງແຫ່ງການດັບທຸກ ສຳມາທິດຖິກໍມີຄວາມເຫັນຕາມຄວາມເປັນຈິງເທົ່ານັ້ນເດ້ລະບາດນີ້ ແມ່ນບໍ່ລະ? ມີຄວາມເຫັນຕາມຄວາມເປັນຈິງ ມາທິດຖິ ສຳມາສັງກັບໂປ ດຳລິຄືການຄິດຕາມຄວາມເປັນຈິງ ດຳລິຄືຕາເຮົາເຫັນປຶບ ເພິ່ນຊິມີຄວາມຄິດ ຖ້າຄິດຫຍັງກໍຊ່າງ ຕ້ອງຄິດໄປຕາມຈິງນັ້ນແຫຼະ ຫູ ຈະມູກ ລີ້ນ ກາຍ ກະທົບສຳຜັດ ຄວາມຄິດເກີດຂຶ້ນກໍຕ້ອງຄິດໄປຕາມຄວາມເປັນຈິງ ຈັກບໍ່? ບໍ່ແມ່ນຄິດຜິດໆ ຄິດທີ່ບໍ່ຈິງ ນັ້ນແຫຼະ ເຂົາເຈົ້າແປວ່າ ເຂົາເຈົ້າກໍແປຕາມບາລີຊື່ເນາະ ສຳມາທິດຖິ ຄວາມເຫັນໂດຍຊອບທຳ ແມ່ນຫຍັງຊອບທຳ? ຍັງໄດ້ແປຄຳວ່າທຳອີກເດ້ ຊອບຕາມຄວາມເປັນຈິງແນ່ ທຳກໍຄວາມຈິງນັ້ນແຫຼະ ເຫັນຕາມຄວາມເປັນຈິງຂອງທຸກຊີວິດສັບພະສັດ ເຫັນຕາມຄວາມເປັນຈິງຂອງສິ່ງທັງຫຼາຍທັງປວງ ເຫັນຕາມຄວາມເປັນຈິງ ສັດທັງຫຼາຍທີ່ເກີດຂຶ້ນມາແລ້ວ ທີ່ບໍ່ແກ່ ບໍ່ເຈັບ ບໍ່ຕາຍ ບໍ່ມີ ຕາຍທັງນັ້ນ ນີ້ນາ ເຫັນຈິງແບບນີ້ມັນຫຼາຍ. ດຳລິຊອບ ດຳລິກໍໄດ້ແປອີກ ດຳລິກໍຄິດນັ້ນແຫຼະ ເຂົ້າໃຈບໍ່ລະ? ວັນນີ້ເຮົາຈຶ່ງແປໃຫ້ເຂົ້າໃຈງ່າຍຂຶ້ນ ມີຄວາມເຫັນຕາມຄວາມເປັນຈິງ ຄວາມເຫັນແລກ ສຳມາທິດຖິນີ້ ແປສັ້ນ ສຳມາສັງກັບໂປ ດຳລິກໍວ່າ ຄິດ ອັນເກີດຈາກຕາ ຫູ ຈະມູກ ລີ້ນ ກາຍ ໃຈຂອງເຈົ້າຂອງເອງ ໃຫ້ຄິດໄປຕາມຄວາມເປັນຈິງ ອັນຕາ ຫູ ຈະມູກ ລີ້ນ ກາຍ ອັນຮູບ ລົດ ກິ່ນ ສຽງ ທີ່ເຮົາເຂົ້າມາຄິດຫຍັງກໍຄິດໄປຕາມຄວາມຈິງນັ້ນແຫຼະ ນັ້ນແຫຼະ ເວົ້າຫຍັງກໍເວົ້າເລື່ອງຈິງໆ ສຳມາວາຈາ ກຳມະໂຕ ກະທຳຕາມຄວາມເປັນຈິງ ສຳມາອາຊີໂວ ກໍປະກອບອາຊີບທີ່ໄມ່ທຳຮ້າຍບຽດບຽນຜູ້ໃດຜູ້ໜຶ່ງ ສິ່ງຊີບ ແລະ ຊັບສິນ ອັນເປັນເຄື່ອງໄມ່ຂວາງ ເປັນອາຊີບທີ່ໄມ່ຂວາງຫົນທາງແຫ່ງພະນິບພານ ແລ້ວມັນກໍສຳມາສະຕິ ມັນກໍສຳມາສະມາທິ ກໍສຳມາຍານະ ກໍເປັນສຳມາວິມຸດຕິຂອງມັນເອງນັ້ນຕົວະ ນະ ປ່ຽນຄວາມເຫັນນິດດຽວ ບໍ່ໄດ້ຍາກດອກ ແລ້ວກໍໝົດຄວາມເຫັນເລີຍ ກໍບໍ່ຍາກຄືກັນເນາະ ແຕ່ຄິດເປັນກໍເຢັນສະບາຍເນາະ. ພວກເຈົ້າຢ່າລືມເດ້ ຕິດດີກໍເກີດ ບໍ່ຕ້ອງເວົ້າເລື່ອງຕິດຊົ່ວເລີຍ ເກີດຢູ່ແລ້ວເນາະ. ນັ້ນແຫຼະ ຈັ່ງວ່າ ຍຶດດີ ຕິດດີ ດີໃດໄມ່ມີໂທດ ດີນັ້ນໄມ່ມີ ທຸກດີຍ່ອມມີໂທດ ຈັກບໍ່ລະ ລະຄວາມເຫັນອອກ ໄມ່ມີດີ ໄມ່ມີເສຍ ເຂົ້າໃຈບໍ່ລະ? ແຕ່ເຮັດຈັ່ງໃດເຮົາຈະໄມ່ມີທັງດີ ແລະກໍໄມ່ມີທັງເສຍ? ທຳຍັງໄງດີໃດຈຶ່ງຈະໄມ່ມີໂທດ? ຢູ່ໃນລົມຫາຍໃຈນັ້ນແຫຼະ. ໝົດຄວາມຄິດ ວາງຄວາມເຫັນ. ຖ້າເຮົາຍັງມີຄວາມເຫັນວ່າຜິດ ມີຄວາມເຫັນວ່າຖືກ ມີຄວາມເຫັນວ່າຈິງ ມີຄວາມເຫັນວ່າໄມ່ຈິງ ມີຄວາມເຫັນວ່າບຸນ ມີຄວາມເຫັນວ່າບາບ ມີຄວາມເຫັນວ່າມີ ພວກເຮົາເກີດຕາມສິ່ງທີ່ມີ. ຕ້ອງລະຄວາມບໍ່ມີຫຍັງອອກ ເບິດທຸກຢ່າງຄືບໍ່ມີ. ບໍ່ມີເປັນແຄ່ຄຳເວົ້າ ເຂົ້າໃຈບໍ່ລະ? ມັນຊິເໜືອຄຳເວົ້າທັງປວງ ຢູ່ໃນຮູດັງໃຜຮູດັງມັນນັ້ນແຫຼະ. ເຮັດໄປເຖາະ ໃນລົມຫາຍໃຈເຮົາເອງນັ້ນແຫຼະ ບໍ່ຕ້ອງໄປຫາຕົງອື່ນດອກ ຢູ່ຫັ້ນແຫຼະ ຄ່ອຍໆຄືບຄານໄປ. ຄົນພວກຫຍາບໆ ກະທຳຫຍາບໆ ມັນຊິຟັງສິ່ງນີ້ໄດ້ເຂົ້າໃຈໄດ້ຈັ່ງໃດ ແມ່ນບໍ່ລະ? ດີໃດໄມ່ມີໂທດ ດີນັ້ນໄມ່ມີ. ດີທັງຫຼາຍທັງປວງຍ່ອມມີແຕ່ໂທດທັງນັ້ນ ເພາະມັນໄປຕິດດີ. ເຂົ້າໃຈບໍ່ລະ? ຈັ່ງຊັ້ນແລ້ວ ແລ້ວເຮົາຕ້ອງວ່າງ ຕ້ອງວ່າງ. ວ່າງກໍເປັນແຄ່ຄຳເວົ້າບອກເດ້. ວ່າງຈິງໆ ບຸກຄົນຜູ້ເຂົ້າເຖິງນັ້ນແຫຼະ ຈະຮູ້ເອງໂດຍຕົວເອງ. ເມື່ອເຂົ້າສູ່ຜູ້ຮູ້ແລ້ວ ຜູ້ຮູ້ກໍໄມ່ຮູ້ວ່າຢູ່ໃສອີກຕ່າງຫາກເດ້. ຜູ້ຮູ້ກໍໄມ່ມີ ເພາະມັນໄມ່ມີຜູ້ຮູ້. ຜູ້ຮູ້ຢູ່ທີ່ໄຫນເນາະ? ຜູ້ຮູ້ກໍຈັກຢູ່ໃສຄືກັນເດ້. ນັ້ນແຫຼະ. ໂອ້ ປານນີ້ແລ້ວ ແລ້ວກັນໂລດ ມັນຊິໄປເຂົ້າໃຈ. ພວກປຸກເສກເລກຍັນ ບອກຫວຍບອກເບີ ສະເດາະເຄາະ ແຫະນ້ຳມູກນ້ຳມົນນ້ຳມັນ ໄປຫາຊື້ຫວຍລອດຕະຫຼອກ ລອດຕາລີ ໃຊ້ເງິນໄປໃນທາງທີ່ບຳລຸງບຳເລີລາຄະແຫ່ງຕົນ. ມັນຟັງບໍ່ເຂົ້າໃຈເດ້ແນວນີ້. ແຕ່ມັນກໍວ່າເຮົາຂວາງອີກຕ່າງຫາກ ກໍຖືກຕ້ອງເນາະ. ຂວາງໃຜຂວາງມັນ ເພາະມັນໃຫ້ຂວາງ. ແຕ່ເຂົາບໍ່ເວົ້າໃຫ້ພວກຄາລະວາດຄະລືຫັດເດີ ອາຊີບພວກເຈົ້າຊິເອົາພະລຸ້ນນັ້ນລຸ້ນນີ້ມາຂາຍກໍເປັນເລື່ອງອາຊີບ ບໍ່ຕ່າງກັນດອກກັບຂາຍຜັກຂາຍປານຳຕະຫຼາດ ແມ່ນວ່າຊັ້ນ. ແມ່ຄ້າໃນຕະຫຼາດດ່າກັນເລື່ອງຂາຍໝາກພິກ ຂາຍຜັກຂາຍປາ ພໍ່ຄ້າຂາຍພະກໍຄືກັນ ຜິດກັນບໍ່ເລື່ອງຖືກ ເຂົ້າໃຈບໍ່? ເໝືອນກັນບໍ່? ເໝືອນກັນເດ້ເນາະ. ເໝືອນກັນເລີຍ. ວ່າແຕ່ຄ້າຂາຍຫຍັງກໍຜິດກັນແມ່ງເບິດລະ ໃຜກໍເລີຍ ຂາຍເຂົ້າກໍຜິດກັນ ຂາຍພະກໍຜິດກັນ ຂາຍເຄື່ອງລາງຂອງຂັງກໍຜິດກັນ ສັກລາຍກໍຜິດກັນເນາະ ສະເດາະເຄາະກໍຜິດກັນ ນັ້ນແຫຼ້ວ ໄຟເຫັນບໍ່? ຈັ່ງຊັ້ນແຫຼະ ໄຟມັນເຜົາໃນຫົວໃຈນັ້ນແຫຼະ. ເອົາມືຈັບເບິ່ງບໍ່ຮ້ອນ ແຕ່ວ່າຮ້ອນຍິ່ງກວ່າໄຟ ພວກນີ້ ຮ້ອນຍິ່ງກວ່າໄຟ ມັນໄລ່ກັນເດີ ບາດມັນລົງໄປແລ້ວນັ້ນ. ໂອ້ຍ ເວົ້າໄປແນວຈັ່ງຊັ້ນ ມັນເຫັນນຳແມງດອກ ມັນຂີ່ຊ້າງສູບຢາມາໂລດ ພາສານະລົກວ່າເດ້ເນາະ. ແຕ່ມັນບໍ່ໄດ້ຂີ່ດອກ ມຶງ ແຕ່ມຶງຖືກຊ້າງຂີ່ ມຶງຮູ້ຈັກບໍ່? ແລ້ວພວກເຮົາມາຮູ້ມາເຫັນມາຈັ່ງຊີ້ແລ້ວ ຢ່າປະໝາດ. ພຸດທະເຈົ້າສອນລວມລົງເດ້ ລວມຕົງທີ່ວ່າຢ່າປະໝາດ. ຈົ່ງທຳຈິດໃຫ້ເຖິງພ້ອມໃນກຸສົນທັງປວງ ແລ້ວດຳເນີນຕາມສິ່ງທີ່ມັນເປັນກຸສົນ ຢ່າພາກັນປະໝາດນີ້ເດ້. ອັນແລ້ວ ຂະໜາດບາດຊິຕາຍສຸດທ້າຍໃນໂອວາດ ປັດຈິມະໂອວາດ ເພິ່ນກໍວ່າ ເພິ່ນກໍຍັງບອກວ່າ ພວກເຮົາຢ່າປະໝາດເດີ ຈົ່ງທຳປະໂຫຍດຕົນໃຫ້ເຖິງພ້ອມ ແລະ ປະໂຫຍດຜູ້ອື່ນນັ້ນດ້ວຍ ພວກເທີທັງຫຼາຍຈົ່ງຢ່າພາກັນປະໝາດ ແມ່ນບໍ່ລະ? ປະໝາດ ບໍ່ດີ້ນລົນຂົນຂວາຍໃນທາງທີ່ມັນເປັນບຸນເປັນກຸສົນ ເອີ້ນປະໝາດ. ອັນນັ້ນເອີ້ນວ່າປະໝາດລະ ອັນນີ້. ຂອງເຮົານີ້ຈົ່ງທຳກຸສົນຜູ້ອື່ນໃຫ້ເຖິງພ້ອມ ເພາະວ່າເຮົາບໍ່ມີກຸສົນ ບໍ່ເອົາ ດີກໍບໍ່ເອົາ ບຸນກໍບໍ່ເອົາ ຈັກບໍ່ລະ? ຊີວິດທີ່ເຫຼືອຢູ່ກໍແຄ່ວ່າ ເຮັດຈັ່ງໃດເຮົາຊິເຮັດສິ່ງທີ່ມັນເປັນປະໂຫຍດ ອັນເປັນກຸສົນປະໂຫຍດ ໃຫ້ກັບສັດໂລກໄດ້ເທົ່າທີ່ເຮັດໄດ້ນັ້ນແຫຼະ ຈົນກວ່າຊີວິດມັນຊິຕາຍ ຢາກວ່າ ຕອນນີ້ພວກເຮົາມັນແຂງແຮງຢູ່ ເຮົາກໍຄືບໍ່ເຮັດ ທຳຄືນແກ່ໂລກ ຄືນໃຫ້ໂລກໃຫ້ເບິດ ຈັກວ່າ ໂລກຄືໝູ່ສັດ ຄູ່ຄົນນີ້ລະສັດ ຈັກວ່າ ບໍ່ວ່າແຕ່ງົວແຕ່ຄວາຍນີ້ສັດ ເຈົ້າຂອງເອງລະສັດ. ເຮົາຊິຄືນສິ່ງທີ່ມັນເປັນບຸນ ຄືນສິ່ງທີ່ມັນເປັນກຸສົນໃຫ້ແດ່ໝູ່ສັດ ໃຫ້ໝູ່ສັດນັ້ນໄດ້ເປັນທຶນໄປໃນພາຍພາກໜ້າ ເພື່ອຊິທຳຄືນໃຫ້ໝູ່ສັດຄືກັນ ເປັນທອດໆ ໃຊ່ບໍ່ລະ? ເຂົ້າໃຈວ່າແທັກຊີມຶງ? ເຕ ໄຄແນ່ຊັ້ນ ຖ້າສ່າຍຫົວກູດ່າອີກ. ນັ້ນແຫຼະ ເຮົາຕ້ອງທຳປະໂຫຍດນີ້ຄືນແກ່ໂລກ. ປະໂຫຍດນີ້ ປະໂຫຍດທີ່ເປັນກຸສົນ. ກຸສົນຄືຕ້ອງໄມ່ບຽດບຽນທຳຮ້າຍຜູ້ໃດຜູ້ໜຶ່ງໃຫ້ເສຍຊີວິດ ແລະ ຊັບສິນ ຕະຫຼອດທັງມະນຸດ ແລະ ອະມະນຸດ. ທຳຄືນສິ່ງນີ້ເປັນກຸສົນ ເໝືອນກັບເອົາທຶນໃຫ້ກັບໝູ່ສັດທັງຫຼາຍເຫຼົ່ານັ້ນ ເພື່ອດຳເນີນງານຂອງຕົວເອງ ທຳຕົວເອງໃຫ້ຫຼຸດພົ້ນອອກໄປ ຫຼືວ່າອັນໃດກໍຊ່າງ. ການສະແດງທຳນີ້ກໍປະໂຫຍດອັນເປັນກຸສົນ ຈັກບໍ່ລະ? ການຊ່ວຍເຫຼືອຕ່າງໆ ກໍເປັນປະໂຫຍດອັນເປັນກຸສົນ. ຖ້າຊ່ວຍເຫຼືອອະກຸສົນເປັນຈັ່ງໃດ? ຊ່ວຍເຫຼືອໂຈນ ຊ່ວຍເຫຼືອຄົນຂາຍຢາບ້າ ນີ້ເປັນອະກຸສົນ ເຂົ້າໃຈບໍ່ນີ້? ຊ່ວຍເຫຼືອນີ້ ຊ່ວຍເຫຼືອແລ້ວນີ້ ມັນຊິກັບໄປຂ້າຜູ້ອື່ນ ຈັກບໍ່? ແຕ່ວ່າຖ້າເຮົາຊ່ວຍເຫຼືອນີ້ ອັນດັບໜຶ່ງເລີຍຄືການໃຫ້ທຳມະ ນີ້ເປັນອະພິທຳເລີຍໄປ ເປັນກຸສົນສູງສຸດ ຄືການທຳຄົນເລວໆຜູ້ໜຶ່ງໃຫ້ກັບກາຍເປັນຄົນດີໄດ້ ນີ້ຄືກຸສົນສູງສຸດ. ບໍ່ແມ່ນສ້າງໂຮງຮຽນ ບໍ່ແມ່ນສ້າງໂຮງບານ ບໍ່ແມ່ນສ້າງຖະໜົນ ແຕ່ວ່າກໍຕ້ອງອາໄສການສ້າງໂຮງຮຽນ ໂຮງບານ ພະຍາບານ ແລະ ໃຫ້ອາຫານ ທີ່ຢູ່ອາໄສ ເຄື່ອງຮັກສາໂລກຕ່າງໆ ກໍອາໄສສິ່ງເຫຼົ່ານັ້ນສາກ່ອນ ກວ່າຊິເຖິງຄຳວ່າກຸສົນອັນສູງສຸດ ຄືການໃຫ້ທຳມະເປັນທານ. ນັ້ນແຫຼະ ບໍ່ຢາກເວົ້າຕໍ່ໄປຕາມສຳນວນຜູ້ອື່ນຊື່ດອກ. ການໃຫ້ທານຊະນະການໃຫ້ທັງປວງ ແມ່ນບໍ່ຊັ້ນ? ການໃຫ້ທຳມະເປັນທານ ກໍຕ້ອງອາໄສສິ່ງເຫຼົ່ານັ້ນມາເປັນບັນໄດກ່ອນ ທານພາຍນອກກ່ອນ ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ເຄື່ອງອຳນວຍຄວາມສະດວກ ນັ້ນແຫຼະ. ເພາະສິ່ງນີ້ມີ ສິ່ງນີ້ຈຶ່ງມີຕ່າງຫາກລະເນາະ. ມັນຈະມີເຫດມີປັດໄຈໃຫ້ເຂົ້າເຖິງສິ່ງທີ່ມັນເປັນກຸສົນສູງສຸດ ກວ່າຈະເຖິງທຳມະທານໄດ້ ມັນບໍ່ແມ່ນເລື່ອງງ່າຍເດ້ເນາະ. ຢ່າເວົ້າແຕ່ຍອດມັນຫຼາຍ. ການໃຫ້ທານສູງສຸດຄືທຳມະທານ ທຳໃຫ້ຄົນເລວກາຍເປັນຄົນດີໄດ້. ການໃຫ້ທານອັນສູງສຸດອັນໜຶ່ງສຳລັບສະເພາະ ເປັນເລື່ອງສະເພາະ ຄືອະໄພທານ ແມ່ນບໍ່? ນັ້ນແຫຼະ. ໂອ້ຍ ກວ່າຊິຮອດອະໄພທານໄດ້ ມັນຄຸ້ມຄ່າກັນຄັກພໍແຮງຢູ່ລະເນາະ ຈັກຊິ ກວ່າຊິເຖິງອະໄພທານໄດ້ ມັນຂ້າກັນມາພໍແຮງນັ້ນແຫຼະ. ຈົນວ່າມັນເມື່ອຍມັນລ້າ ມັນເຫັນໂທດ ມັນຍັງອະໄພໄດ້ດອກ. ມັນເຫັນໂທດເຈົ້າຂອງນີ້ແຫຼະ. ຈັ່ງຊັ້ນແຫຼະ ກວ່າຈະໃຫ້ທຳມະທານໄດ້ ມັນກໍຕ້ອງທານຂອງພາຍນອກ. ເພາະມີທານ ການໃຫ້ສາກ່ອນນີ້ ອິມັດສະມິງ ສະຕິ ອິທັງ ໂຫຕິ ເພາະມີການໃຫ້ທານ ຈຶ່ງມີການຮັກສາສິນ ຈຶ່ງມີການພາວະນາ ຈຶ່ງມີປັນຍາ ຈຶ່ງມີວິລິຍະ ຂັນຕິ ສັດຈະ ອະທິຖານ ຈົນເຖິງເມດຕາ ແລະ ອຸເບກຂາ ຈົນເຖິງຕົງນີ້ໄດ້ ຈັ່ງຊິເປັນທຳມະທານບາດນີ້ ເຂົ້າໃຈບໍ່ລະ? ຝຶກຕົນດີແລ້ວຈຶ່ງຝຶກຜູ້ອື່ນໄດ້ດ້ວຍ ນີ້ທຳມະທານບາດນີ້. ຕົວເອງກໍເປັນຈັ່ງຊັ້ນລະ ລະສະຫຼະສົມບັດທັງຫຼາຍທັງປວງເປັນຂອງໂລກ ຄືນໃຫ້ແກ່ໂລກດີກວ່າ. ຊິແມ້ເຮົາຊິຄືນສະເພາະສິ່ງທີ່ມັນເປັນກຸສົນ ອະກຸສົນບໍ່ເອົາ ເຂົ້າໃຈບໍ່ລະ? ບໍ່ເອົາຄືນໃຫ້ດອກ. ແຕ່ວ່ານີ້ ເອົາສິ່ງທີ່ມັນເປັນກຸສົນຄືນໃຫ້ແກ່ໝູ່ສັດໂລກ. ສັດໂລກຊິນຳດວງຈິດທີ່ເປັນກຸສົນນີ້ສັ່ງສົມຕົວເອງ ແລ້ວກ້າວຂຶ້ນໄປຕາມຂັ້ນຕາມຕອນຂອງມັນ. ນັ້ນແຫຼະ ເອົາ ສະມາທານ.